ຂົາຢາກໃຫ້ສະແດງຄວາມຮັກນະຄັບຜົມ ນ້ອງຝົນແພງບ່າວເດດຮັກສ່ຳໃດ? ສຸກທີ່ໝັ້ນສະເໝີໝັ້ນຄືເກົ່າ, ຄວາມທຸກຢ່າໃຫ້ໄດ້, ຄວາມໄຂ້ຢ່າໃຫ້ມີ. ສຸກສະບາຍດີພໍ່ແມ່ພີ່ນ້ອງ, ສະບາຍດີນ້ອງຝົນ. ສະບາຍດີ. ສະບາຍດີນະຄັບຜົມ FC ຫຼືວ່າແຟນຄລັບນະຄັບຜົມ ທົ່ວໂລກເລີຍເດີ. ມື້ນີ້ບ່າວເດດນະຄອນພະນົມນະຄັບຜົມ ມີເລື່ອງມາເລົ່ານະຄັບຜົມ ກ່ຽວກັບປະຫວັດ ເລື່ອງລາວຊີວິດຂອງສອງເຮົານະຄັບຜົມ ນ້ອງຝົນ ແລະກະບ່າວເດດນະຄອນພະນົມເດີພີ່ນ້ອງເດີ. ເຫັນ FC ເມັ້ນມາຫຼາຍນະຄັບຜົມ ຢາກຮູ້ເລື່ອງລາວນະຄັບຜົມ ປະຫວັດນະຄັບຜົມ ຊີວິດລັກນະຄັບຜົມ ລັກຕ່າງໄວ ຫຼືຊິວ່າແນວໃດຄັບຜົມ ເພາະອາຍຸເຮົາຕ່າງກັນນະຄັບຜົມ. ເລີ່ມຈາກນ້ອງຝົນເລີຍຄັບຜົມ ໃຫ້ເພິ່ນເລົ່າປະຫວັດເພິ່ນມາໃຫ້ຟັງເດີຄັບຜົມ. ເອົ້າ ນ້ອງຝົນອາຍຸເທົ່າໃດ? ຕອນນີ້ອາຍຸ 30 ປີ. 30 ປີ. ເຖົ້າແລ້ວບໍ່ພີ່ນ້ອງ? ເຖົ້າແລ້ວ. ເພິ່ນຍັງງາມຢູ່ເດ້ພີ່ນ້ອງເອີຍ. 30 ແລ້ວ. 30 ແລ້ວນະຄັບຜົມ. ແມ່ນ. ບ່າວເດດນະຄັບຜົມ ອາຍຸຕອນນີ້ 46 ປີ. ເກີດປີ 2000 ວັນທີ 26 ເດືອນຕຸລາຄົມ ປີ 2022 ນະຄັບຜົມ. ໜ້າຊິເຂົ້າປີທີ 45 46 ນະຄັບຜົມພີ່ນ້ອງ. ກະຮູ້ສຶກວ່າຍັງບໍ່ແກ່ຄັບພີ່ນ້ອງ. ອາດຊິເປັນເພາະວ່າໃຈນະຄັບຜົມ ໃຈເຮົານະຄັບຜົມ ພີ່ນ້ອງຊິວ່າແນວໃດນະຄັບຜົມ ຂຶ້ນຢູ່ກັບໃຈ. ນ້ອງຝົນກະ 30 ນະຄັບຜົມ ບ່າວເດດ 46 45 ຕ່າງກັນ 10 ກວ່າປີນະຄັບພີ່ນ້ອງ. ເກີດ ພ. ສ. 19 ພ.ສ. 37 ພ.ສ. 37 ນະຄັບຜົມ. ເອົາ ເລົ່າເລື່ອງປະຫວັດນ້ອງຝົນກ່ອນນະຄັບຜົມ. ຢູ່ບ້ານໃດ ເມືອງໃດ ແຂວງໃດນະຄັບຜົມ ຈັງຫວັດໃດນະຄັບຜົມ? ຢູ່ບ້ານໂພນທ່ານກາງ ຕຳບົນໜອງຮີ ຈັງຫວັດນະຄອນພະນົມ. ອຳເພີປ່າປາກ ອຳເພີປ່າປາກ ຈັງຫວັດນະຄອນພະນົມນະຄັບຜົມ. ເປັນຄົນໄທນະຄັບຜົມພີ່ນ້ອງ. ແມ່ນ ມີບັດປະຊາຊົນ. ເປັນຄົນໄທ ຫຼືວ່າລາວອີສານ ອີສານບ້ານເຮົານີ້ນະຄັບຜົມ ມີບັດປະຊາຊົນຮຽບຮ້ອຍແລ້ວ. ສ່ວນບ່າວເດດນະຄັບຜົມ ຢູ່ບ້ານນາງາມ ອຳເພີເລນູນະຄອນ ຈັງຫວັດນະຄອນພະນົມນະຄັບຜົມ. ການສຶກສານະຄັບຜົມ ຮຽນຈົບຊັ້ນ ມ.6 ແລ້ວກະໄປຕໍ່ຢູ່ໂຮງແຮມນະຄັບຜົມ ຮຽນການໂຮງແຮມນະຄັບພີ່ນ້ອງ. ເອກພາສານະຄັບພີ່ນ້ອງ ເວົ້າພາສາໄດ້ສາມພາສາ ພາສາລາວ ພາສາໄທ ພາສາອັງກິດນະຄັບພີ່ນ້ອງ. Speak English a little bit ນະຄັບຜົມພີ່ນ້ອງ. ຄຸຍກັບຝຣັ່ງໄດ້ນະຄັບຜົມ ຮູ້ເລື່ອງ ພໍຮູ້ເລື່ອງນະຄັບຜົມ. ເປັນເຊຟນະຄັບຜົມ ເຄີຍທຳງານເປັນກຸກນະຄັບຜົມ ຢູ່ໂຮງແຮມແລນມາກໂຮເທວນະຄັບຜົມ ຢູ່ປະມານ 4-5 ປີນະຄັບຜົມ. ເວົ້າພາສາອັງກິດໄດ້ ຫົວໜ້າເປັນຝຣັ່ງນະຄັບພີ່ນ້ອງ. ເຮັດປະຫວັດການທຳອາຫານ ຄືອາຫານໄທ ອາຫານຈີນ ອາຫານຝຣັ່ງ ເຮັດໄດ້ໝົດນະຄັບຜົມ. ອາຫານອີສານ ນ້ອງຝົນ ນ້ອງຝົນເປັນຄົນເຮັດນະຄັບຜົມພີ່ນ້ອງ. ເອົາ ນ້ອງຝົນ ບັດນີ້ນະ ປະຫວັດຊີວິດເລື່ອງລາວເຈົ້າ. ປະຫວັດຊີວິດບໍ? ກະໃຫຍ່ເປັນສາວມາກະໄດ້ໄປທຳງານເມືອງນອກ. ໂອ້ ພໍ່ແມ່ສົ່ງໄປ ຢ່າພາວເລົ່າຕອນນັ້ນ. ບໍ່ ເລົ່າ ເຂົາຖາມວ່າເຈີກັນແນວໃດ? ອໍ ເລີ່ມແລກເລີຍ ບໍ່ມີຄົນຖາມເນາະພີ່ນ້ອງເນາະ. ເລີ່ມແລກເລີຍ ມັນຕ້ອງມີຄົນສົ່ງຄຳຖາມ ເຮົາຖາມກັນສອງຄົນກໍໄດ້. ເລີ່ມແລກເລີຍ ເຂົາຖາມວ່າເຮົາເຈີກັນແນວໃດ? ເອົາ ອໍ ຕອນນັ້ນກະອາຍຸປະມານ 17 18 ປີ. ມາເວົ້າເລື່ອງຕົວເອງແລ້ວຮູ້ສຶກເຂີນໆ ຈັ່ງໃດ ມັນບໍ່ຄືສຳພາດຜູ້ອື່ນເດ້ພີ່ນ້ອງເອີຍ. ເອົາ ຄອມເມັນມາ ຢາກໃຫ້ຖາມຫຍັງແດ່ ຢາກໃຫ້ຄຸຍຫຍັງກັນແດ່ນະຄັບຜົມ ຊິຖາມໃຫ້. ກ່ຽວກັບນ້ອງຝົນ ຫຼືວ່າບ່າວເດດ ຢາກຮູ້ປະຫວັດຫຍັງແດ່ນະຄັບຜົມພີ່ນ້ອງ. ເລີ່ມແລກບ່າວເດດນີ້ຄັບຜົມ ມາຄຸຍນ້ອງຝົນນະຄັບຜົມ. ເພິ່ນຢູ່ບ້ານໂພນທັນນະຄັບຜົມ ບ່າວເດດມີເຈົ້າຂອງລົດກ່ຽວ. ໂອ້ຍ ເວົ້າວ່ານ້ຳຕາຊິໄຫຼ. ຫຼັງຈາກໄປທຳງານ ໄປຮຽນຢູ່ກຸງເທບນະຄັບຜົມ ເປັນການໂຮງແຮມນະຄັບຜົມ ຮຽນການໂຮງແຮມ ທີ່ເອກພາສາ ເຮັດທຸກຢ່າງນັ້ນແຫຼະຄັບ ກ່ຽວກັບດ້ານການໂຮງແຮມນະຄັບຜົມ ການບໍລິການນະຄັບພີ່ນ້ອງ. ແລ້ວກະກັບມາຢູ່ບ້ານນະຄັບຜົມ ກັບມາຄ້າຂາຍ ກັບມາຄ້າຂາຍ. ບ່າວເດດກໍເປັນຊິບປິງ ນຳເຂົ້ານຳອອກຢູ່ລາວນີ້ແຫຼະ ປະມານ 20 ປີນະຄັບຜົມ ນຳເຂົ້ານຳອອກ. ຫຼັງຈາກນັ້ນນະຄັບຜົມ ກະຢຸດ ຢຸດແລ້ວກະມາອອກລົດກ່ຽວ ລົດກ່ຽວເຂົ້ານະຄັບຜົມ ເປັນເຈົ້າຂອງລົດກ່ຽວເຂົ້າ ເປັນຫົວໜ້ານີ້ແຫຼະ. ກໍມາກ່ຽວເຂົ້າຢູ່ບ້ານນ້ອງຝົນເນາະ ນ້ອງຝົນເນາະ. ແມ່ນ. ກໍມາພົບພໍ້ນາງເອກຜູ້ງາມນະຄັບຜົມ ເພິ່ນນັ່ງຢູ່ໃນຕຽງ ໜ້າຂາວເປິ້ນໆ ອ້າວ ສາວຜູ້ນີ້ຄືງາມແທ້ນະຄັບຜົມ. ບ່າວເດດກໍເລີຍເອົາໃຫ້ນ້ອງຝົນເລົ່າດີກວ່າ. ເຫັນເພິ່ນມາກ່ຽວເຂົ້າ ກ່ຽວເຂົ້າຢູ່ ບໍ່ແມ່ນນາເຮົາດອກ ກ່ຽວເຂົ້າຂອງຂ້າງເຮືອນ. ກໍມາຫຼາຍຄົນເດ້ ກໍມີລູກຫຼານເພິ່ນຫັ້ນແຫຼະ ເປັນຫົກເຈັດຄົນມາ ທີມງານ ແລ້ວເພິ່ນນີ້ແຫຼະເປັນເຈົ້າຂອງເນາະ ກໍແບບເປັນຄົນຄຸມງານ ເປັນຄົນ ໄປເລາະຫາ ໄປເລາະຫາເຈົ້າຂອງນາ ຄຸມລູກນ້ອງ. ແມ່ນ. ເລາະຫາຊ່ອງຜູ້ສາວ. ກໍພໍດີນ້ອງຝົນກໍຢູ່ເຮືອນເນາະ ກຳລັງກິນເຂົ້າແລງຫຼືນີ້ແຫຼະ. ເພິ່ນກໍເລີຍວົນວຽນໄປວົນວຽນມາແຖວນີ້ແຫຼະ. ແລ້ວເພິ່ນກໍມາແຊວ ມາແຊວ ມາຫຍອກວ່າຢາກຂໍເບີ. ຕອນແລກຂໍເບີ ຂໍເບີໃຫ້ ແລ້ວກໍ ເປັນແນວໃດ ຊົງເຈົ້າຊູ້ຢູ່ບໍ່ ແນວໃດ? ຕອນແລກບໍ? ແມ່ນ ເບິ່ງຊົງກະຄືຊິແບບເຈົ້າຊູ້ ຄືຊິຜູ້ສາວຫຼາຍ. ແມ່ນ ກະໄດ້ເບີກັນ ກະນ້ອງຝົນກະເອົາໃຫ້. ຄືເອົາໃຫ້ ເອົາ ເຂົາຖາມ. ຮະ? ຄືເອົາໃຫ້? ກະຮູ້ສຶກມີໃຈໃຫ້. ແມ່ນ ຮູ້ສຶກວ່າ ເຫັນກັນຍັງບໍ່ໄດ້ຮູ້ຄວາມລັກດອກ ແຕ່ວ່າຮູ້ສຶກວ່າຜ່ານຫັ້ນນະ ແບບຕອນນັ້ນເບິ່ງໜ້າຕາ ເບິ່ງໜ້າຕາ ເບິ່ງ ໜ້າຕາເປັນແນວໃດ? ກະໜ້າຕາດີ. ບຸກຄະລິກດີບໍ? ແມ່ນ ໜ້າຕາດີ. ບໍ່ແມ່ນຍ້ອງເຈົ້າຂອງ ຍ້ອງກັນບໍ? ບໍ່ ໜ້າຕາລາວກໍຄືຜູ້ຫຼັກ ເປັນຜູ້ໃຫຍ່ແບບ ສະອາດສະອ້ານເນາະ. ເພາະວ່າບໍ່ມັກໄວລຸ້ນ ມັກຄົນທີ່ມີອາຍຸ. ນີ້ແຫຼະເຂົາຖາມມາ ເປັນຫຍັງນ້ອງຝົນຈັ່ງ ຫຼືວ່າສາວລາວຈັ່ງມັກຄົນທີ່ມີອາຍຸຫຼາຍກວ່າ? ແບບບ່າວເດດກັບນ້ອງຝົນນະຄັບຜົມ ອາຍຸຕ່າງກັນ 10 ກວ່າປີພຸ້ນໃດ໋ພີ່ນ້ອງເອີຍ ຖືວ່າຄົນລະໄວນະຄັບພີ່ນ້ອງ. ບ່າວເດດເປັນຜູ້ໃຫຍ່ແລ້ວ ກໍນ້ອງຝົນກໍຍັງເປັນໄວລຸ້ນຢູ່ນະຄັບຜົມ ໃນບາງຊ່ວງເວລານະຄັບພີ່ນ້ອງ. ນີ້ຢາກຖາມຄວາມຮູ້ສຶກຂອງແມ່ຍິງນະຄັບຜົມ ຈິງໆ ທົ່ວໄປ ໂດຍທົ່ວໄປຄືມັກ ບາງຄົນກໍມັກລຸ້ນດຽວກັນເນາະ ແຕ່ສ່ວນມາກສາວລາວ ຫຼືວ່າແບບນ້ອງຝົນມັກຄົນອາຍຸຫຼາຍກວ່າ ເພາະເຫດຜົນຫຍັງ? ມີຄົນໄວລຸ້ນເຂົ້າມາຈີບ ໂທຫາກັນຢູ່ ແຕ່ວ່າມັນຄຸຍກັນແລ້ວມັນເຂົ້າກັນບໍ່ໄດ້. ແມ່ນ ແຕ່ວ່າຄຸຍກັບຜູ້ນີ້ນະ ຕັ້ງແຕ່ເອົາເບີໃຫ້ເພິ່ນໄປ ກະເພິ່ນກໍໂທຫາ. ໂອ້ ມີຄົນມາຈີບບໍ່ນີ້ ໄວລຸ້ນ? ບໍ່ໄດ້ມາຈີບຮອດເຮືອນ ແຕ່ວ່າໄດ້ເບີໂທກັນ ມັນຕາມພາສາໄວລຸ້ນເນາະ ພາສາເດັກນ້ອຍ ຕອນນັ້ນ 17 18 ປີ. ແມ່ນ ກະ ແຕ່ວ່າຍັງບໍ່ມີຄວາມລັກ ແຕ່ວ່າໃຫ້ເບີຜູ້ນີ້ໄປ ເພິ່ນກະໂທຫາ. ເພິ່ນກະໂທຫາເຊົ້າ ໂທຫາແລງ. ໂອ້. ເພິ່ນໄປເຮັດງານຢູ່ບ່ອນໃດ ເພິ່ນກະໂທຫາ ໂທຫາກັນຕະຫຼອດ. ບໍ? ແມ່ນ. ຮູ້ສຶກແນວໃດ? ມັນກະຮູ້ສຶກວ່າ ຮູ້ສຶກມັກຂຶ້ນ ຈາກທີ່ໄດ້ຄຸຍກັນ ເໝືອນແບບເຮົາເວົ້າຫຍັງໄປກະມັນເຂົ້າກັນໝົດ ແບບມັນໄປນຳກັນໄດ້ອະ ຄຳເວົ້າອະ ຄຳເວົ້າເໝືອນແບບມັນບໍ່ຄານະ ແບບເພິ່ນພາຄຸຍ ພາຄຸຍເລື່ອງຫຍັງເລື່ອງຫຍັງກະ ເຮົາກະຄຸຍນຳໄດ້ໝົດ. ອັນນີ້ຄືຄວາມຮູ້ສຶກຈິງເນາະ. ແມ່ນ. ບັດນີ້ກະຈົນກວ່າກະຄົບກັນ ທີນີ້ແຫຼະໄດ້ໄປຮຽນພາສາ. ບັດນີ້ຫັ້ນ ເພິ່ນເລີ່ມຈະເດີນເລື່ອງໄປເມືອງນອກ ພີ່ນ້ອງ ຊິເລົ່າໃຫ້ຟັງນະຄັບຜົມ. ບ່າວເດດກະພຸ້ນແຫຼະໄປສົ່ງເພິ່ນຮຽນພາສາຢູ່ຈັງຫວັດອຸດອນທານີນະຄັບຜົມ. ຄືຊິໄດ້ຈຸດພັດພາກກັນນະຄັບຜົມພີ່ນ້ອງ ຄືປານຊີຣີເກົາຫຼີພຸ້ນແຫຼະນີ້ຮະ. ບ່າວເດດກະນຳໄປນະຄັບຜົມ ຮອດອຸດອນ ເພິ່ນໄປຮຽນພາສາເກົາຫຼີເນາະ ນ້ອງຝົນເນາະ. ແມ່ນ. ເພິ່ນຊິຊອບໄປເກົາຫຼີ ພໍ່ແມ່ເພິ່ນ ນ້າເບາະ ນ້າບ່າວເບາະ ນ້າບ່າວຢູ່ ນ້າບ່າວເພິ່ນຢາກໃຫ້ໄປທຳງານນະຄັບຜົມ ເພາະວ່າຕອນນັ້ນເພິ່ນອາຍຸ 18 ປີນະຄັບຜົມ. ບ່າວເດດກະກິນເດັກຕັ້ງແຕ່ 18 ປີພຸ້ນແຫຼະພີ່ນ້ອງ. ຕອນນັ້ນບ່າວເດດກະບໍ່ແມ່ນ 30 ເບາະ? 30 ປາຍ. 30 15 ປີ 32 33 ປະມານນີ້ ຍັງໄວລຸ້ນນະຄັບຜົມ ໄວລຸ້ນກວ່ານີ້ອີກນະຄັບຜົມ ແຮ່ງຫຼໍ່ກວ່ານີ້ ຕ້ອງເວົ້າເຂົ້າຂ້າງເຈົ້າຂອງນະຄັບຜົມ. ກະໄປຮຽນພາສາເດືອນໜຶ່ງຫວາ ຄອດໜຶ່ງອະ ເພິ່ນວ່າ. ໄປຮຽນພາສາ ເພິ່ນກະທ່ຽວໄປຫາຢູ່. ຕອນນັ້ນຍັງບໍ່ໄດ້ຄຸຍເລື່ອງອັນແຕ່ງງານ. ຄັບ. ເພາະວ່າຕອນຍັງຄົບກັນແບບ ແລ້ວທີນີ້ ຊິໄປນອກ ໄປຮຽນພາສາແລ້ວ ແລ້ວບັດນີ້ກະສອບ ສອບແລ້ວ ຜະເອີນວ່າສອບຜ່ານ ຜ່ານຂ້າມເສັ້ນພໍດີ. ໂອ້ ແມ່ນ ຂ້າມເກນເສັ້ນພໍດີ. ຄັບ ຂ້າມຕາມເກນຂອງ ອັນນີ້ຊິໄດ້ຈຸດທີ່ແບບແຍກກັນແລ້ວ ແມ່ນ ພັດພາກກັນນະຄັບຜົມພີ່ນ້ອງ. ຊີຣີເກົາຫຼີກໍຊິໄດ້ເລີ່ມຕອນນີ້ແຫຼະ. ສອບຜ່ານແລ້ວນີ້ກະມາລໍຢູ່ບ້ານ. ຄັບ. ລໍຢູ່ບ້ານປະມານປີປາຍ. ລໍໃຫ້ນາຍຈ້າງລຽກໂຕ. ເພາະວ່າບໍ່ແມ່ນວ່າສອບແລ້ວ ບໍ່ແມ່ນວ່າເຮົາຜ່ານປຸບແລ້ວຊິໄດ້ໄປແລ້ວ. ບາງຄົນກໍໄດ້ໄປໄວ ແຕ່ຜູ້ຊາຍເຂົາອາດຈະໄດ້ໄປໄວ ແຕ່ແມ່ຍິງມັນໄດ້ໄປຊ້າ ເພາະວ່າເພື່ອນາຍຈ້າງ ຖ້າໃຫ້ເຂົາເລືອກ ເພື່ອນາຍຈ້າງຊິລຽກໂຕ. ສົມມຸດວ່າສອບຜ່ານໄປແລ້ວນີ້ ມັນມີລາຍຊື່ຂຶ້ນໆໆເນາະ ບັດນີ້ນາຍຈ້າງເພິ່ນມາເລືອກເອງບໍ? ເພິ່ນສົ່ງເລື່ອງເຂົ້າກົມເກົາຫຼີທາງພຸ້ນ. ອໍ ເຂົາຊິເລືອກໂຕເຮົາບໍ? ແມ່ນ ເຂົາກໍຊິເລືອກວ່າເຂົາຊິເອົາໃຜ. ອໍ ບັດນີ້ໄດ້ອັນຫົວໜ້າບໍລິສັດໃດ ເຈົ້າຂອງບໍລິສັດໃດເລືອກ? ເປັນບໍລິສັດໄອ້ ອີ່ຫຍັງນະ ທໍຜ້າ ການທໍ ສິ່ງທໍ ທໍຜ້າ. ອັນນີ້ເປັນຊ່າງ ສາວໂຮງງານທໍຜ້າພີ່ນ້ອງ. ເຂົາເລືອກເພິ່ນນະຄັບຜົມພີ່ນ້ອງ. ກໍເລີຍ ສົມມຸດວ່າສອບຕິດແລ້ວ ເຂົາມາເລືອກເນາະ ເຈົ້າຂອງໂຮງງານຖືກຕາເພິ່ນນີ້ ເຂົ້າຄ່າຍເຂົ້າຂັ້ນ ເພິ່ນກໍເລືອກເອົານ້ອງຝົນນະຄັບຜົມ. ໂຮງງານທໍຜ້າຢູ່ແຖວໃດ? ຢູ່ແທກູ. ແທກູ. ເປັນຈັງຫວັດບໍ? ແມ່ນ ຈັງຫວັດ. ເປັນຈັງຫວັດ. ຢູ່ເກົາຫຼີເໜືອ ຫຼືເກົາຫຼີໃຕ້? ກະຢູ່ກາງໆລົງມາໃຕ້. ຍັງບໍ່ໄດ້ຮອດອັນນັ້ນ ບໍ່ໄດ້ຮອດໃຕ້ຄັກ. ເກົາຫຼີໃຕ້ຫັ້ນແຫຼະພີ່ນ້ອງ. ເກົາຫຼີໃຕ້. ແຕ່ເປັນພາກກາງ. ແມ່ນ ພາກກາງ. ມັນຈະມີພາກກາງ ພາກເໜືອ ພາກໃຕ້ນະຄັບຜົມພີ່ນ້ອງ ບໍ່ແມ່ນເກົາຫຼີເໜືອ. ຫຼັງຈາກຫັ້ນມານະຄັບຜົມ ສອບຕິດນະຄັບຜົມ ກະເລີ່ມແຍກກັນນະຄັບຜົມ ເພິ່ນໄປເມືອງນອກນະຄັບຜົມ. ນີ້ແຫຼະ ສອບຕິດແລ້ວ ກໍເລີຍໄດ້ພາກກັນ. ແມ່ຢາກໃຫ້ໄປຫາເງິນກ່ອນ. ໄປຫາເງິນກ່ອນ. ເລື່ອງຄອບຄົວ ເລື່ອງຂອງລາວ ເພິ່ນຍັງບໍ່ຢາກໃຫ້ເອົາ. ເວົ້າມາລະຊິໄຫ້ພີ່ນ້ອງເອີຍ. ເພິ່ນຍັງບໍ່ຢາກໃຫ້ເອົາ ເພາະວ່າຍັງແບບ ເພິ່ນບໍ່ໃຫ້ເສຍໂອກາດນະ ແບບເຮົາສອບຜ່ານແລ້ວ ຢາກໃຫ້ໄປຫາເງິນ ເພິ່ນ ແມ່ນ. ໄດ້ຊື້ລົດເຮັດເຮືອນກໍເງິນນີ້ແຫຼະພີ່ນ້ອງ ໄດ້ໄປເມືອງນອກມານີ້ແຫຼະພີ່ນ້ອງ. ບ່າວເດດກໍຄ້າຂາຍຕໍ່ໄປນະຄັບຜົມ ຫຼືວ່າລົດກ່ຽວເຂົ້າ ດຳເນີນທຸລະກິດຕໍ່ມາ. ຈັກໜ້ອຍບ່າວເດດກໍຂາຍ ແລ້ວກໍເຂົ້າໄປເຮັດຊິບປິງຄ້າຂາຍຢູ່ລາວອີກເທື່ອໜຶ່ງນະຄັບພີ່ນ້ອງ. ເຮົາກໍໄດ້ໂທຫາກັນເນາະ. ແມ່ນ. ໄດ້ຕິດຕໍ່ຫາກັນທາງເຟສນີ້ແຫຼະພີ່ນ້ອງ. ແມ່ນ. ໂທຫາກັນຕະຫຼອດນະຄັບຜົມ. ໂທຫາກັນແບບພັກທ່ຽງລະໂທຫາ ພັກແລງກໍໂທຫາ ຕື່ນເຊົ້າມາກໍໂທຫາ ບາງເທື່ອກໍໂທ. ຕອນຢູ່ບ້ານ ຕອນເຮົາຢູ່ເກົາຫຼີ ເຈົ້າຢູ່ບ້ານ ເຈົ້າຂາຍຂອງ. ແມ່ນບໍ່? ຂາຍຂອງຢູ່ລາວ. ຂາຍຂອງຢູ່ລາວ. ຕອນນັ້ນເພິ່ນກະຍັງບໍ່ໄດ້ເຮັດຢູທູບ. ຍັງບໍ່ໄດ້ເຮັດຢູທູບ. ຖ້າເຮັດຢູທູບຕອນນັ້ນກະຊິດັງໄປແລ້ວແຫຼະ ເພາະວ່າບ່າວເດດເຂົ້າລາວຕັ້ງແຕ່ຍຸກທຳອິດພຸ້ນແຫຼະ ຍຸກແບບສ້າງສາພັດທະນາລາວ 20 ກວ່າປີພຸ້ນເນາະ. ທາງກໍຍັງເປັນຂີ້ດິນໄງ່ຢູ່ນະ. ຄູ່ມື້ນີ້ກໍຍັງຈະເລີນຂຶ້ນໄດ໋ຢູ່ລາວ ຕາມທີ່ເຮົາເຫັນມານະຄັບຜົມ. ບ່າວເດດກໍໂທແລກປ່ຽນ ໂທຫາກັນແບບໂດຍຕະຫຼອດນະຄັບ. ກໍສ້າງຄວາມຮັກຄວາມຜູກພັນເຮົາມາໂດຍຕະຫຼອດເນາະ ນ້ອງຝົນເນາະ. ແມ່ນ. ບໍ່ໄດ້ປະແບບຫ່າງເຫີນກັນນະຄັບຜົມ. ຫຼືນ້ອງຝົນມີຜູ້ບ່າວທາງພຸ້ນຢູ່ບໍ່? ບໍ່. ເຂົາຖາມມາ. ບໍ່ມີ. ຄືບໍ່ເອົາຊະຜູ້ບ່າວທາງເກົາຫຼີ? ບໍ່ ຍັງບໍ່ຖືກຄົນທີ່ແບບ ເອົ້າ ເຂົາລວຍເດ້ ບ່າວເດດພັດບໍ່ໄດ້ລວຍເນາະ. ກໍຮູ້ຢູ່ບໍ່ໄດ້ລວຍ. ຕອນຄົບຫາກັນກໍບໍ່ໄດ້ຫວັງໄດ້ຫຍັງ ບໍ່ໄດ້ເຄີຍໄດ້ຫຍັງເລີຍ. ເຄີຍແຕ່ໄປທ່ຽວນຳກັນ ເອົາຫັ້ນເອົານີ້ໄດ໋ພີ່ນ້ອງເອີຍ. ເຄີຍແຕ່ໄປທ່ຽວ ເຄີຍໄປ ເອົາ ໄປທ່ຽວຕອນຢູ່ອັນໄທ ເອົາ ໄປທ່ຽວອັນຫ້າງ. ບ່າວເດດເຄີຍພາເພິ່ນໄປຫ້າງນະຄັບຜົມ. ໄປເບິ່ງໜັງຄັ້ງແລກ ຮູ້ສຶກດີ ຄັ້ງແລກໃນຊີວິດ. ບ່າວເດດກໍພາໄປທ່ຽວອັນ ໄປກິນ MK MK ຄັ້ງແລກ. ໄປຂຶ້ນຫ້າງເຊັນທຣັນພຸ້ນແຫຼະ ຢູ່ອັນ ອຸດອນ ຢູ່ອຸດອນທານີນະຄັບຜົມ. ໃຫ້ເລົ່າເຖິງຄວາມຮູ້ສຶກຕອນນັ້ນແດ່. ເດັກບ້ານນອກ ບ້ານນອກເຂົ້າເມືອງ ຄ້າຍໆກັບເອົາສາວລາວມາທ່ຽວໄທນີ້ແຫຼະພີ່ນ້ອງ. ເພິ່ນກໍຊິຮູ້ສຶກວ່າຕື່ນເຕັ້ນ ຮູ້ສຶກຫຍັງບໍ່ນະ? ເອົາຖາມນ້ອງຝົນເບິ່ງ. ກະເພິ່ນໄປຫາຢູ່ອຸດອນເນາະ ເຮົາຮຽນພາສາຢູ່. ເພິ່ນກະ ແລ່ນລົດຂຶ້ນໄປເລີຍ ຈາກບ້ານຂຶ້ນໄປ. ໃຈມັນຮ້ອນເນາະ. ຕອນນັ້ນໂທຫາກັນຢູ່ເດ້ ໂທຫາກັນ ກຳລັງລຽນຢູ່ລົດ ເພິ່ນເວົ້າວ່າ ຄິດຮອດ ຊິໄປຫານີ້ແຫຼະ. ເຮົາກໍບໍ່ເຊື່ອວ່າເພິ່ນຊິມາອີ່ຫຼີ. ຈັກພັກໜຶ່ງ 2 ຊົ່ວໂມງ 3 ຊົ່ວໂມງນີ້ແຫຼະ ມີຄົນມາບອກວ່າ ມີຄົນມາຫານ້ອງຝົນວ່າຊັ້ນ ກຳລັງລຽນຢູ່ເດ້. ກໍເລີຍອອກໄປເບິ່ງ ອອກໄປເບິ່ງກໍເລີຍເຫັນເພິ່ນມາ. ບັດນີ້ມາເຮົາກະເລີກລຽນ ເລີກລຽນແລ້ວກະ ເພິ່ນກະພາໄປເບິ່ງໜັງ ໄປກິນເຂົ້າ ໄປກິນ MK KFC ກິນອາຫານຫ້າງ. ເອີ MK ແລ້ວກະໄປກິນເຂົ້າມັນໄກ່. ກະຄັ້ງແລກທີ່ໄດ້ຂຶ້ນຫ້າງ ໄປຫ້າງ ແລ້ວກະມັນຮູ້ສຶກວ່າ ກັບອາຫານທີ່ເຮົາບໍ່ເຄີຍໄດ້ກິນ ໄດ້ກິນຄັ້ງແລກ. ຜູກພັນ. ແມ່ນ ໄດ້ໄປເບິ່ງໜັງ. ຈົດຈຳ ຮູ້ສຶກແນວໃດ? ກະຮູ້ສຶກວ່າລາວເປັນຜູ້ໃຫຍ່ ມັນມີຄວາມຮັກໃຫ້ກັນແລ້ວ ມັນກະຮູ້ສຶກວ່າເຮົາແພງ ເຮົາບໍ່ໄດ້ຫວັງຂໍຫຍັງ ແລ້ວກະບໍ່ຢາກໄດ້ຫຍັງ. ຂໍແຄ່ວ່າອັນຮັກເຮົາກໍພໍ. ແມ່ນ. ບ່າວເດດກໍແພງເພິ່ນແຕ່ພຸ້ນລະພີ່ນ້ອງ ແຕ່ເຈີກັນນະຄັບຜົມ ແພງຜູ້ດຽວນີ້ລະ ຍັງບໍ່ໄດ້ເຄີຍຮັກໃຜແບບຊິເອົາເປັນເມຍປານນີ້ນະຄັບພີ່ນ້ອງ. ແລ້ວກະຮັກຈິງ. ເຖິງແມ້ແມ່ຍິງຜູ້ອື່ນຊິ ແມ່ຍິງແຊວຫຼາຍບ່າວເດດນະ ເວົ້າຕົງໆເລີຍນະຄັບຜົມ ຄືນ້ອງຝົນຮູ້ນະຄັບຜົມ ແຖວບ້ານນ້ອງຝົນນີ້ກໍມີ ໄປທາງໃດກໍຜູ້ສາວກໍຊຸມແຊວນະຄັບຜົມ. ບໍ່ໄດ້ເວົ້າເຂົ້າຂ້າງຕົວເອງອັນນີ້ນະ ແຕ່ບ່າວເດດຫາແພງ ມັກນ້ອງຝົນຜູ້ດຽວທີ່ແບບເອົາເປັນແມ່ຂອງລູກປະມານນີ້ນະຄັບຜົມ. ເຮົາກໍ ເຮົາຮູ້ຢູ່ວ່າລາວໄປທາງໃດກໍມີຄົນແຊວ ແລ້ວກໍມີຄົນມັກລາວ ເພາະວ່າລາວເຂົ້າກັບຄົນງ່າຍ ຄືແບບວ່າ ພູດຈາກັບຄົນເຂົ້າກັນໄດ້ ແບບເຫັນວ່າໄປທາງໃດລາວກໍບໍ່ອາຍນະ ລາວຄຸຍນຳເຂົາໄດ້ໝົດ. ມັນກໍເໝືອນແບບດຶງດູດແບບ ເພດຕົງຂ້າມ. ເອີ ເປັນດຶງດູດແບບເໝືອນໃຫ້ເຂົາໃຫ້ຄວາມສົນໃຈທາງແມ່ຍິງ ຢອກໆນະ ແມ່ນເປັນຜູ້ຊາຍ ຄ້າຍໆແມ່ຍິງແຫຼະພີ່ນ້ອງ ເຂົາຢາກແຊວນະ. ເຮົາກໍຮູ້ຢູ່ ແຕ່ວ່າເຮົາຄຸຍໂທຫາກັນຕະຫຼອດ ເຮົາຮູ້ຈັກ. ແຕ່ນີ້ໂທຫາກັນຕະຫຼອດເດ້ພີ່ນ້ອງ ບໍ່ໄດ້ວາງສາຍເລີຍໄດ໋. ແບບສົມມຸດວ່າເວລາວ່າງໆ ເຮົາຊິຄຸຍກັນແບບຂ້າມສອງສາມມື້ກໍມີໄດ໋ ແບບເໜັບຫູຢູ່ຕະຫຼອດ. ແມ່ນ. ເອົ້າ ຕັດໄປທາງອັນປະເທດນອກບາດນີ້ນະ. ກະໄດ້ໄປທຳງານເນາະ ໄປທໍຜ້າ ເປັນໂຮງງານທໍຜ້າ ເປັນໂຮງງານຄອບຄົວ ຄົນບໍ່ຫຼາຍປານໃດ ຢູ່ນຳກັນ ລວມທັງເກົາຫຼີກໍຊິຢູ່ປະມານ 20 ກວ່າຄົນ. ເປັນຫຍັງຈະບໍ່ເອົາຜູ້ບ່າວທາງໄທທີ່ໄປທຳງານເກົາຫຼີເອົາ? ເຂົາພີ່ນ້ອງ FC ຢາກຮູ້ອັນນີ້ນະ. ມັນຕ້ອງມີຄົນມາຄຸຍ ມາຈີບ ມາແທະບ້າງແຫຼະ. ມີ ໃນເຟສບຸກກະເພິ່ນກໍມາແຊວ ມາຄອມເມັນຕາມຂ້າງຫຼັງຂ້າງຫຍັງ ແຕ່ເຮົາກໍບໍ່ ເຮົາບໍ່ຄຸຍ ເຮົາບໍ່ໄດ້ຄຸຍ ບໍ່ໄດ້ຄຸຍແບບທີ່ຊິເອົາ ຄົນທີ່ຊິເອົາເຮົາຄິດເຮົາມີຢູ່ແລ້ວ ແບບເຮົາ ໄດ້ຄຸຍແມ່ນບໍ່ນີ້? ຮະ? ໄດ້ຄຸຍ ລັກຄຸຍບໍ່ນະ? ບໍ່ແມ່ນລັກ ແບບເຂົາໂທມາແຊວ ໂທມາຫຍອກຈັ່ງຊີ້ນະ ແຕ່ເຮົາ ຕາມທຳມະຊາດ ຄົນຍັງບໍ່ໄດ້ ເຮົາບໍ່ໄດ້ຄຸຍກັນແບບຄວາມລັກແບບຫວານແຫວວ ແບບບອກຄິດຮອດ ບອກມັກກັນ ບໍ່ມີແບບນັ້ນ ມີແຕ່ຖາມແບບ ເຈົ້າເຮັດງານຫຍັງ ຢູ່ໃສ ປະມານນີ້ນະ. ຖາມກັນແຄ່ສ່ຳນັ້ນ ແລ້ວກໍເຮົາກໍບໍ່ໄດ້ເຄີຍໂທຫາເຂົາ ແບບຖ້າເຂົາໂທມາກະ ເຮົາກໍຮັບ ເຮົາເຮັດງານເຮົາກໍບໍ່ໄດ້ຮັບແນວນີ້. ກໍໄດ້ແຕ່ຄິດຮອດກັນແຫຼະພີ່ນ້ອງ ຄິດຮອດແຮງໄດ໋ ໂທຫາກັນ ກະໄດ້ຄຸຍກັນ ແລ້ວກະມັນກະແບບ ມັນມີ ເຮົາພາກກັນເດ ເຮົາໄດ້ໄປນອກ ແຕ່ຄົນນີ້ເພິ່ນຢູ່ບ້ານ. ຄັບ. ມັນກະເໝືອນແບບເຮົາກໍຄິດ ຕ່າງຝ່າຍຕ່າງພາກັນໄປທຳງານຄົນລະຢ່າງນະຄັບຜົມ. ບ່າວເດດກໍມາຄ້າຂາຍ ນ້ອງຝົນກໍໄປເຮັດສາວໂຮງງານທໍຜ້າ. ແຕ່ເວລາເຮົາໄດ້ຕິດຕໍ່ກັນທາງເຟສບຸກນະຄັບຜົມ ດີທີ່ມີເຟສບຸກ ມີເນັດນີ້ແຫຼະຄັບຜົມ ກໍມາເຊື່ອມສຳພັນກັນແໜ້ນຄືເກົ່ານະຄັບພີ່ນ້ອງ. ຫຼັງຈາກນັ້ນມາກໍໂທຫາກັນ ກໍຄິດວ່າເຮົາຊິຫາເງິນ ຈົນກວ່າ ຄິດວ່າຊິຫາເງິນໄປພຸ້ນແຫຼະຈົນເຖົ້າ ເພາະວ່າສັນຍາຈ້າງນະມັນ 3 ປີ ຈັ່ງຊິໄດ້ມາບ້ານ. ແຕ່ວ່າເປັນພະນັກງານແບບບໍ່ເຄີຍລາພັກ ບໍ່ເຄີຍມາບ້ານ ບໍ່ເຄີຍຫຍັງຈັກເທື່ອ ເຖົ້າແກ່ກໍເລີຍແບບໃຫ້ຢູ່ອີກປີໜຶ່ງ ປີປາຍ ມັນກໍເລີຍລວມເປັນ 4 ປີ. ຢູ່ຈັກປີລະ ສະຫຼຸບລະ? ຢູ່ 4 ປີ ເກືອບ 5 ປີ 4 ປີ 10 ເດືອນ ຈັ່ງໄດ້ມາ. ນ້ອງຝົນຢູ່ເກົາຫຼີສ່ຳ 5 ປີນະຄັບພີ່ນ້ອງ. ເກືອບ 5 ປີ. ເອົາ ຄິດເບິ່ງເອົາ ພາກກັນນະຄັບຜົມ ຢູ່ບ້ານກະເຮົາຄຸຍກັນ ໄດ້ໄປນອກນະ ປະມານ 20 ຫຼື 21 ປີນີ້ແຫຼະ. ແມ່ນ ເພາະວ່າເຮົາສະໝັກໄປກະ 18 ປີເນາະ ຕອນນີ້ເຮົາຮູ້ຈັກກັນ 17 18 ກັບມາອີກເທື່ອໜຶ່ງກະ 26 27 26 27 ປີກັບມາ. ປານນັ້ນແຫຼະພີ່ນ້ອງ ເຮົາພັດພາກກັນ 5 ປີ 6 ປີບໍ ປະມານນັ້ນ. 5 ປີ 26 ປີ ໂທຄຸຍກັນຕະຫຼອດພີ່ນ້ອງ ປະສານຄວາມສຳພັນແບບຢາກຮູ້ຄວາມເຄື່ອນໄຫວຂອງຊຶ່ງກັນແລະກັນ ຖາມໄຖ່ກັນນະຄັບຜົມ ສ່ອງເຟສກັນນັ້ນແຫຼະ ໂທຄຸຍກັນ ໄປເຮືອນໄປດັດຟັນຢູ່ເກົາຫຼີກະໄປເນາະ. ແມ່ນ. ດັດຟັນນີ້ເທົ່າໃດ? ດັດຟັນຢູ່ເກົາຫຼີນະ ກະໜ້າຈະແພງ 200,000 ພຸ້ນລະ ເພື່ອແລ້ວ. 200,000 200,000 ປາຍ 200,000 ຄັບຜົມ ປະມານນັ້ນ. ແມ່ນ ໄປ ເຮົາກໍບໍ່ໄດ້ມີເງິນໄປວ່າງເລີຍລະ ເພາະວ່າເໝືອນທີ່ຢູ່ໄທນີ້ແຫຼະ ໄປທຸກເດືອນ ຢູ່ໄທເດືອນລະ 1,000 ແຕ່ຢູ່ເກົາຫຼີນະ ເດືອນລະ ເຮົາຜ່ອນເນາະ ເດືອນລະ 200,000 ວອນ 200,000 ວອນ ກະຕະກີ້ກະປະມານເດືອນລະ 5,000. ປະມານເດືອນລະ 5,000. ບາງຄົນກະມີແດ່ ກະຈ່າຍເດືອນລະ 300,000 ວອນ ກະປະມານ 6-7 ພັນພຸ້ນແຫຼະ. ຢູ່ແຖວແທກູເນາະ. ແມ່ນ. ມັນເປັນນິຄົມອຸດສາຫະກຳ ໂຮງງານບໍ? ເປັນໂຮງງານ. ເປັນໂຮງງານເນາະ. ຄົນໄທມີນຳກັນຢູ່ສາມຄົນ ສາມສີ່ຄົນ. ຢູ່ໃສ? ຢູ່ໃນໂຮງງານນະ? ໃນໂຮງງານເຮົາເຮັດ. ຈັງຫວັດໃດແດ່? ຢູ່ຈັງຫວັດອຸດອນ. ແມ່ຍິງທັງໝົດບໍ? ລົບບຸລີ. ແມ່ນ ແມ່ຍິງໝົດ ບໍ່ມີຜູ້ຊາຍ ຄົນໄທນະ ແຕ່ນອນນະ ນອນຄົນລະຫ້ອງ. ຄົນໄທຫຼາຍບໍ່ ໄປທຳງານຢູ່ແທກູ? ຫຼາຍ ແຕ່ຄົນຖືກຕ້ອງ ຄົນຖືກຕ້ອງນະ ສ່ວນມາກມີຢູ່ບໍ່ຫຼາຍປານໃດ ຄົນຖືກຕ້ອງ ແຕ່ຜີຫຼາຍ ຄົນທີ່ເປັນຜີນະຫຼາຍ. ຜີນ້ອຍ ຄືແບບ ກະມີທຸກເຂດນັ້ນແຫຼະ ຜີນະ ແຕ່ວ່າຢູ່ເຂດແທກູນະ ຄົນຖືກຕ້ອງມີແຄ່ບໍ່ 20. ເພິ່ນໄປທຳງານເຖື່ອນ ຄືໄປແລ້ວໜີແທັກ ຄົນໜີແທັກ ແບບບາງຄົນກະໄປທຳງານຖືກ ແລ້ວກະໂດດໄປທາງອື່ນນະຄັບຜົມ ເຂົາຮຽກວ່າຜີນ້ອຍ ຫຼືວ່າ ແມ່ນ ແບບ ນັ່ງເຄື່ອງບິນໄປເລີຍ ແບບໄປທ່ອງທ່ຽວ ແຕ່ບໍ່ໄດ້ໄປທ່ອງທ່ຽວ ຄືເຮົາຫຼອຍໄປເຮັດງານນະຄັບຜົມ ຫຼອຍໄປທຳງານ ຫຼືວ່າລັກໄປທຳງານນະຄັບຜົມ ຢູ່ເລີຍເວລາຫັ້ນນະ ສົມມຸດວ່າເຂົາໃຫ້ຢູ່ 1 ເດືອນ ເຮົາກໍຢູ່ເລີຍໄປເກີນເດືອນເນາະ. ຄົນທີ່ໄປທ່ອງທ່ຽວກາຍເປັນໄປທຳງານ ເຂົາຮຽກວ່າຜີນ້ອຍນະຄັບພີ່ນ້ອງ ກໍຫຼາຍເນາະ ຢູ່ເກົາຫຼີ. ຫຼາຍ. ກໍເປັນກຳລັງແຮງໃຈ ຜູ້ໃດເປັນຜີນ້ອຍຄອມເມັນມາແດ່ເດີພີ່ນ້ອງເດີ ຫຼືວ່າໃຜໄປຖືກຕ້ອງນະຄັບຜົມ ຢູ່ປະເທດໃດ. FC ກໍຫຼາຍຢູ່ເດ້ ທີ່ເພິ່ນໄປທຳງານເກົາຫຼີນະ. ແມ່ນ FC ຢູ່ເກົາຫຼີກໍຄອມເມັນມາຫຼາຍ ຢູ່ໄຕ້ຫວັນກໍຄອມເມັນມາຫຼາຍ ຢູ່ເຢຍລະມັນ ອິດສະຣາເອວນີ້ແຮ່ງຫຼາຍພີ່ນ້ອງ ໄຕ້ຫວັນກໍຫຼາຍນະຄັບພີ່ນ້ອງ. ກໍເປັນກຳລັງແຮງໃຈໃຫ້ຄົນທີ່ພັດພາກກັນຄືເຮົານີ້ແຫຼະຄັບ ຫຼົບມາບາງຄົນກໍໄດ້ແຕ່ງງານ ຫຼົບມາບາງຄົນກໍບໍ່ໄດ້ແຕ່ງງານນະຄັບ. ແມ່ນ. ແລ້ວແຕ່ບຸນວາສະໜາ. ຫຼາຍຢູ່ເກົາຫຼີ. ຖ້າຖາມເລື່ອງຄວາມລັກເນາະ ຄົນຢູ່ເກົາຫຼີນະ ເຂົາຈະຮູ້ດີ ເປັນແນວໃດ ບາງຄົນກະບໍ່ແມ່ນເວົ້າເຖິງເພິ່ນເນາະ ອັນນີ້ຈາກທີ່ເຮົາຢູ່ຫັ້ນ ແລະເຮົາມີມາເນາະ ທີ່ເຮົາຮູ້ມາ ເພາະວ່າອັນນີ້ເວົ້າເຖິງແມ່ ເຮົາຮ້ອງໃນນາມເປັນແມ່ ລັກຫຼິ້ນກັນມີ ເພາະວ່າລາວອາຍຸ ແມ່ທີ່ເຮັດງານນຳກັນ ລາວເປັນລຸ້ນແມ່ ກະປະມານ 30-40 ປີ ແມ່ເຮັດງານຢູ່ຫັ້ນນະ ລາວກະເຄີຍມີຊີວິດຄອບຄົວ ແຕ່ວ່າລາວມາເກົາຫຼີຈັ່ງຊີ້ ມານຳກັນ ແຕ່ວ່າຕ່າງຄົນ ຜົວລາວໄປຫຼິ້ນຫັ້ນນະ ລາວກໍໄດ້ເລີກກັນ. ແມ່ນ ກະຫຼິ້ນກັນທ່ຽວກັນເນາະ ເພາະວ່າຢູ່ພຸ້ນມັນກະທ່ຽວກິນກັນຫຼາຍ. ແລ້ວກະມັນກະມີ ຖ້າຖາມວ່າເປັນຫຍັງເຮົາໄປພຸ້ນ ເປັນຫຍັງເຮົາຄືບໍ່ເອົາຄົນທາງພຸ້ນ ຫຼືວ່າຄືບໍ່ຫາເອົາຄົນທີ່ໄປທຳງານນຳກັນຈັ່ງຊີ້. ໄກກັນເນາະ. ແມ່ນ. ຫາຢາກຫຼິ້ນຢາກຫຍັງ ມັນເກີດ ຄົນທີ່ ອາລົມເຫງົາຫັ້ນນະ ແມ່ນ ພີ່ນ້ອງ ມັນມີຊ່ວງຈັງຫວະອາລົມເຫງົາຂອງຄົນ ເວລາເຮົາຢູ່ຜູ້ດຽວໃນບາງຊ່ວງເວລານະຄັບ. ອັນນີ້ແຫຼະເວລາໄປນອກໄປນາ ໄປນອກເສຍໜ້າມາເສຍເມຍ. ແມ່ນ. ທີ່ເຂົາເວົ້ານະຄັບຜົມ. ຄົນທີ່ເຂົາ ອັນນີ້ເຮົາຍັງຫ່າງກັນ ຄົນທີ່ເຂົາໄປ ແຕ່ວ່າເຂົາມີຄອບຄົວຢູ່ທາງບ້ານ ກໍມີຄືກັນ ເຂົາກໍແບບລັກດຽວໃຈດຽວເນາະ ແບບສົ່ງເງິນໃຫ້ລູກໃຫ້ເມຍທາງບ້ານ ຫຼືວ່າເມຍມາທຳງານແຕ່ຜົວຢູ່ບ້ານກໍມີ ເພິ່ນກໍ ຢູ່ບ້ານນີ້ກໍມີ. ແມ່ນ ເພິ່ນກໍລັກດຽວໃຈດຽວ ເພິ່ນກໍບໍ່ຫຼິ້ນບໍ່ກິນນະນະ. ຄັບ. ແຕ່ສຳລັບຄົນທີ່ແບບນັ້ນເຂົາກໍມາ ໄປພຸ້ນມັນຫາແບບແນວໃດ ເປັນເມືອງແບບຈະເລີນ ແຫຼ່ງຍົວະຍຸມັນຫຼາຍ. ແມ່ນ ເມືອງຈະເລີນ ແລ້ວມັນ ໝ່ອງຫາເງິນມັນຫຼາຍຫັ້ນນະພີ່ນ້ອງ ມັນເຫັນໝົດ. ແມ່ນ. ຄືສາວໄປນວດມີບໍ່? ສາວໄປນວດໄດ້ຂ່າວມີ. ມີ. ນວດກໍມີ. ສາວໄປນວດ ເສຍເງິນໃຫ້ສາວຮ້ານນວດກໍມີຫຼາຍນະຄັບ ພີ່ນ້ອງ. ອັນນີ້ເວົ້າຕາມຄວາມຈິງເນາະ. ແມ່ນ ເພິ່ນກໍໄປຫາເງິນຄືກັນນະຄັບຜົມ. ຄືນ້ອງຝົນນີ້ຄືລັກດຽວໃຈດຽວເອົາ. ອັນນີ້ ຄືຫຼົບມາເອົາແບບແຟນ ເຂົາຮຽກວ່າແຟນເກົ່າຫຼືວ່າແຟນຫຍັງ? ແມ່ນ ເພາະວ່າເຄີຍພາກັນ ເຮົາກໍທຳງານໄປນຳ ກໍຖາມວ່າເຫງົາກໍເຫງົາ ເຮົາກໍຄິດເຖິງຄວາມຫຼັງຄວາມຫຍັງມາ ກໍລາງເທື່ອກໍຊຶມເສົ້າຢູ່ເດ້. ເຮົາກໍ ໄຫ້ຢູ່ບໍ່? ເຄີຍໄຫ້ຢູ່ບໍ່? ແມ່ນ ໄຫ້. ຄິດວ່າຢ້ານບໍ່ໄດ້ກັນ ເຊັດນ້ຳຕາ. ຄິດແບບພໍ່ແມ່ກະຍັງບໍ່ຢາກໃຫ້ເອົາກັນປານໃດ ຄຽດຕໍ່ພໍ່ແມ່ພຸ້ນເນາະ ຍັງນ້ອຍ ຢາກໃຫ້ຫາແຕ່ເງິນ. ຢາກໃຫ້ຫາແຕ່ເງິນ ເພາະວ່າເພິ່ງພາ ພໍ່ແມ່ໄດ້ເພິ່ງພາເຮົາ. ເປັນລູກສາວກົກບໍ່ນີ້ນະ? ລືມຖາມ. ແມ່ນ. ພີ່ນ້ອງ ມີນ້ອງຊາຍ ມີນ້ອງຊາຍຜູ້ໜຶ່ງ. ໄດ້ຂ່າວວ່າແຕ່ງເມຍໃຫ້ນ້ອງຊາຍພຸ້ນເດ້ນີ້. ແມ່ນ. ເງິນນີ້ລະ ເງິນໄປນອກນີ້ລະພີ່ນ້ອງ. ແຕ່ງເມຍໃຫ້ ເພິ່ນບໍ່ມີ. ບັດນີ້ອັນຕ່າວມາ ເຮົາຕອນກັບມາໄທເນາະ ຕອນນັ້ນກໍຄຸຍກັນຢູ່ພີ່ນ້ອງ ຈົນໄດ້ກັບມາ. ຄຸຍກັນຢູ່ຊ່ວງໂຄວິດນັ້ນແຫຼະ. ປະມານຍ້ອນໄປປະມານ 2-3 ປີເນາະ. 3 ປີ ຍ້ອນໄປຊ່ວງໂຄວິດນະຄັບຜົມ ເຂົ້າລະບາດນະຄັບຜົມ. ບ່າວເດດກໍໂທຫາ ເພິ່ນກໍໄດ້ບິນມາລົງຢູ່ໃສ? ລົງຢູ່ ສະຫວັນນະພູມ. ແມ່ນ ສະຫວັນນະພູມ ແລ້ວກໍເພິ່ນໃຫ້ກັກໂຕ. ກັກໂຕ ໄປກັກໂຕຢູ່ໃສ? ຢູ່ໂຮງແຮມ ອັນຢູ່ດິນແດງ. ດິນແດງ ຢູ່ກຸງເທບບໍ່ ຫຼື? ແມ່ນ ຢູ່ກຸງເທບ. ຢູ່ກຸງເທບ ກັກໂຕປະມານ 14-15 ມື້ ຊ່ວງນັ້ນແຫຼະພີ່ນ້ອງ. ໃຜມາແຕ່ນອກນີ້ກໍຕ້ອງຕວດໂຄວິດກ່ອນ ຕວດໂຄວິດ ແລ້ວກໍລໍຟັງດູອາການ ອາດຈະອາການແຝງ ເພິ່ນກໍໃຫ້ກັກໂຕ ຫຼືວ່າພັກຕົວຢູ່ທີ່ຫ້ອງເນາະ. ທາງໂຮງແຮມເພິ່ນບໍ່ໄດ້ຄິດຄ່າເນາະ ໄປຄິດຄ່າຢູ່ທີ່ລັດຖະບານ. ແມ່ນ ລັດຖະບານເພິ່ນ ເພິ່ນຈ່າຍ. ແມ່ນຜູ້ໃດມາຊ່ວງນັ້ນກໍຊິຮູ້ນະຄັບຜົມ 2 ອາທິດນັ້ນແຫຼະ ເບິ່ງອາການແຊກຊ້ອນບໍ່ ຫຼືຊິເປັນທີຫຼັງບໍ່ ເຂົາເລີຍໃຫ້ຢູ່ປະມານຢ່າງນ້ອຍໆກໍ 10 ວັນນະຄັບຜົມ. ອັນນີ້ຕີໄປເລີຍ 2 ອາທິດ ລັດຖະບານເພິ່ນກໍຈ່າຍຄ່າໂຮງແຮມ ຄ່າອາຫານເດ? ຟຣີໝົດ. ຟຣີໝົດ. ຕອນນັ້ນເຮົາກໍເລີ່ມຄຸຍກັນນະຄັບຜົມ ເພາະວ່ານ້ອງຝົນວ່າງແລ້ວ ບໍ່ໄດ້ທຳງານ ກໍຄຸຍກັນຕະຫຼອດນະຄັບຜົມ. ແມ່ນບໍ່ນ້ອງຝົນ? ແມ່ນ ຈົນກວ່າມາເຮືອນ. ຈົນກວ່າມາເຮືອນກໍໂທຄຸຍກັນຕະຫຼອດ ຢູ່ເຮືອນກໍໂທຄຸຍກັນ ແບບຢູ່ຄົນລະຫຼັງ ບ່າວເດດກໍຢູ່ຫຼັງໜຶ່ງຕອນນັ້ນນະຄັບຜົມ. ໂທຄຸຍກັນແບບບໍ່ໄດ້ວາງສາຍ ຖ້າວາງສາຍແລ້ວເພິ່ນຊິປວດຫົວ ເພິ່ນເວົ້ານະ. ແມ່ນ. ນ້ອງຝົນນີ້ບໍ່ໄດ້ວາງສາຍເລີຍພີ່ນ້ອງ ໄປໃສກະຢ່າ ແມ້ແຕ່ເຂົ້າຫ້ອງນ້ຳ ຫ້ອງນ້ຳໄດ້ເອົາເຂົ້າໄປນຳ. ໄດ້ເຂົ້າໄປນຳໃດ໋. ເພາະວ່າແຮ່ງຫ່າງກັນຫຼາຍ ແຮ່ງໄກ ໄກຮອດເຈີໜ້າກັນແລ້ວນະຄັບຜົມ ແຮ່ງບໍ່ໄດ້ວ່າງເລີຍນະຄັບພີ່ນ້ອງ. ອັນນີ້ເວົ້າຕາມຄວາມຈິງນະຄັບຜົມ. ບໍ່ໄດ້ແບບໂລກ ຄວາມລັກສວຍງາມ ສວຍງາມອີ່ຫຼີລະພີ່ນ້ອງ. ຕອນນັ້ນເຮົາກໍຕື່ນເຕັ້ນເນາະ ໂທຫາກະຮອດມື້ເຮົາໄດ້ເຈີກັນ ຈາກຫ່າງກັນ 15 ປີ ໄປເຈີກັນຢູ່ໃສ? ບອກທ່ານຜູ້ຊົມແດ່. ເຈີຢູ່ເຮືອນເນ່ຍ. ຢູ່ຫ້າງ ຢູ່ຫ້າງໂລຕັດສາກ່ອນ. ກະຕອນແລກເຮົາຢູ່ເຮືອນ ແຕ່ເພິ່ນກະ ເພິ່ນໂທມາ ໂທມາ ເຮົາກະ ແມ່ນ ເຮົາກະຊິໄປຫ້າງຢູ່ອຳເພີ ໄປທຸລະພໍດີ ກໍເລີຍໂທນັດກັນ ໄປເຈີກັນຢູ່ອັນ ຫ້າງອັນໂລຕັດ ຣີສອດ. ໄປໂລຕັດ. ຂໍຫຍອກເດີພີ່ນ້ອງເດີ. ເຈີກັນຢູ່ໃສກະຢ່າເນາະ ເຈີກັນຢູ່ອັນ ທີ່ຄົນເຫັນກ່ອນຄືໂລຕັດນະຄັບຜົມ ໂລຕັດຢູ່ອຳເພີເລນູນະຄອນນະຄັບຜົມ. ເຈີກັນຄັ້ງແລກ ເຫັນກັນຄັ້ງແລກໄປໃດ ກອດບໍ່? ກະໂດດຫອມແກ້ມ? ບໍ່ ເຂີນໆ. ເຂີນ. ຫຼົບຊ້າຍຫຼົບຂວາ. ຫຼົບຊ້າຍຫຼົບຂວາ. ເອົ້າ ຄືເຂີນວະ? ບ່າວເດດນີ້ຫອມແກ້ມໄດ໋ພີ່ນ້ອງເອີຍ. ບ່າວເດດນີ້ຫອມແກ້ມເລີຍ. ກອດເລີຍໄດ໋ ບ່າວເດດເຫັນນະ. ນ້ອງຝົນຮູ້ສຶກເລີຍ ດີໃຈບໍ່? ແມ່ນ ດີໃຈແລ້ວກໍເຂີນ. ເຂີນ ຄືວ່າຜູ້ສາວເຈີກັນຄັ້ງແລກເລີຍເດີພີ່ນ້ອງເດີ. ຍັງຄືເກົ່າຢູ່ບໍ່? ຫຼົບມາເຫັນໜ້າຕາບ່າວເດດ ຄືເກົ່າ ນ້ອງຝົນກໍງາມຄືເກົ່າ. ງາມຄືເກົ່າ. ບໍ່ໄດ້ປ່ຽນແປງ. ເຫັນກັນກໍຍິ້ມໃຫ້ກັນແຫຼະ ເພິ່ນກໍບິດຊ້າຍບິດຂວານະຄັບພີ່ນ້ອງ. ໂອ້ຍ ເຫັນຜູ້ບ່າວຄັ້ງແລກນະຄັບ ຄົນທີ່ເຮົາມັກເຫັນກັນນະຄັບຜົມ. ບ່າວເດດກໍຕາມຕິດຕະຫຼອດນະຄັບຜົມ. ຕາມ ຕື້ ຕື້ ຄົນນີ້ນະຕື້ອີ່ຫຼີ. ຕື້ບໍ່? ແມ່ນ. ເຮັດໃຫ້ໄດ້ຈັ່ງໃດຜູ້ສາວເຂົາວ່າ ເອົາ ສອນບອກເຂົາແດ່ ສົມມຸດວ່າຊິໄປຄຸຍສາວລາວນີ້ ເອົາ ນ້ອງຝົນ ຄືຊິໄດ້ໃຈຜູ້ສາວ ແບບໄດ້ໃຈນ້ອງຝົນ. ອັນນີ້ລາວມາແບບບຸກເລີຍ ແບບຢູ່ເຮືອນຈັ່ງຊີ້ ແລ້ວກະເວົ້າ ບອກໃຫ້ມາ ບໍ່ບອກໃຫ້ມາກະຢ່າ. ເວົ້າເຖິງ ອັນນີ້ເວົ້າຫຼົບຫຼັງໄປ ໄອ້ຕອນເຈີກັນຄັ້ງແລກເນາະ 17-18 ປີເນາະ. ນິໄສຂອງບ່າວເດດເນາະ ລອງ ແບບ ລາວຊິມາຕະຫຼອດ ມາຢາມຕະຫຼອດ ກໍຄືແບບມາຂີ່ລົດຜ່ານໜ້າເຮືອນ ຜ່ານໄປແລ້ວກະຜ່ານມາ ເຫັນບໍ່ເຫັນບໍ່ຮູ້ ແຕ່ວ່າທ່ຽວໜ້າເຮືອນຕະຫຼອດເລີຍ. ຍາມມື້ແລງກະຊິມາຫາຢູ່ເຮືອນ. ເຫັນທຸກຄາບ ອາຫານເຊົ້າ ທ່ຽງ ແລງ. ແມ່ນ. ຂີ່ລົດກາຍໜ້າບ້ານກໍເອົາ. ຂີ່ລົດກາຍໜ້າບ້ານກໍເອົາ. ແມ່ນ. ລົດລາວຊິທ່ຽວຢູ່ປະມານຫຼາຍລົບ. ຍາມມື້ແລງແລ້ວກະມາຫຼິ້ນນຳ ມາຫາແບບ ແມ່ນ ບຸກມາ ຫາ ຄືມາເຊັກ ຮອດແມ່ ອັນນີ້ທີ່ບ່າວເດດມານີ້ກໍມາເຊັກວ່າ ຫຼອຍຄຸຍຜູ້ນັ້ນຜູ້ນີ້ຢູ່ບໍ່ ມີຄົນມາຫຼິ້ນຢູ່ເຮືອນຢູ່ບໍ່. ສະໄໝນັ້ນບ່າວເດດນີ້ກໍຊິແບບບໍ່ແມ່ນນັກເລງດອກພີ່ນ້ອງ ຖ້າເຫັນນີ້ຢາກຕີໂລດໃດ໋. ຖ້າເຫັນຄົນອື່ນມາ ຫຼືວ່າຄຸຍຜູ້ສາວເຮົາ ຫຼືວ່າມານັ້ນ ບ່າວເດດກໍຢາກກວດໆແດ່ໜ້ອຍໜຶ່ງເນາະ ພາສາແບບຄົນສະໄໝໂບລານອັນນີ້ນະ. ຢາກຮ້າຍ ຢາກຕີ ຢາກຫຍັງຫັ້ນນະ ຄັນແມ່ນກໍຫວງຫັ້ນນະຄັບຜົມພີ່ນ້ອງ. ເພາະວ່າ ໂທມາແບບຕິດສາຍນີ້ ລາວມາຮອດເຮືອນ ແລ້ວກໍຈັບໂທລະສັບຟາດແຕກເລີຍ. ຖ້າເປັນ ເຄີຍຄັ້ງໜຶ່ງແລ້ວ. ເຄີຍເນາະ ຖ້າຕິດສາຍນີ້ບ່າວເດດກໍຫວງເນາະ ຄົນຫວງນະຄັບພີ່ນ້ອງ. ກໍບໍ່ໃຫ້ຄຸຍຜູ້ໃດຊ້ອນນະຄັບພີ່ນ້ອງ. ຫຼັງຈາກທີ່ໂທລະສັບແຕກກະໄດ້ຊື້ເຄື່ອງໃໝ່ໃຫ້ ຊື້ໃຫ້ໃໝ່. ກະນັ້ນແຫຼະທີ່ໄດ້ ປົກກະຕິກະບໍ່ໄດ້ເຄີຍໄດ້ ແລ້ວກະ ເພິ່ນບໍ່ເຄີຍຂໍຫຍັງ ຕອນຄົບກັນບໍ່ໄດ້ເຄີຍຂໍ ບໍ່ໄດ້ເຄີຍຫວັງຫຍັງ ບໍ່ເຄີຍຢາກໄດ້ຫຍັງ. ລາວພາໄປທ່ຽວໄປຫຍັງ ກະໄປຢູ່ນຳກັນກະດີແລ້ວ ມີຄວາມສຸກແລ້ວ. ເຮົາເອົາແຄ່ຄວາມສຸກ ແມ່ນ ພີ່ນ້ອງ. ບໍ່ໄດ້ວ່າ ຄືແມ່ຍິງ ບໍ່ໄດ້ວ່າເຮົາຄຸຍຄົບລາວແລ້ວເໝືອນຄືລາວຄົນມີແບບ ຢາກໄດ້ຈັ່ງຊີ້ນະ ຢາກໄດ້ເງິນລາວຈັ່ງຊີ້ ຂໍເງິນຈັ່ງຊີ້ ບໍ່ເຄີຍຂໍໃດ ກາຍເປັນອາຍຕື່ມ. ອັນນີ້ແຫຼະຄົນແບບ ເຮົາກໍຢາກໃຫ້ໄດ໋ຄົນແບບນີ້ ຢາກໃຫ້ ຢາກໃຫ້ນັ້ນໃຫ້ນີ້. ບ່າວເດດຄືຕອນນັ້ນຄືມີກວ່ານ້ອງເພິ່ນນັ້ນແຫຼະ ແມ່ນ ນ້ອງເພິ່ນຍັງບໍ່ໄດ້ທຳງານຕອນນັ້ນນະ ຍັງບໍ່ໄດ້ຫຍັງຕອນນັ້ນ ຍັງບໍ່ມີຫຍັງ ມີ ບ່າວເດດນີ້ມີຄົບໝົດແລ້ວ ບອກຕາມຕົງເລີຍນະຄັບຜົມ ເງິນທອງ ລົດ ເຮືອ ມີໝົດນະຄັບພີ່ນ້ອງ. ຄືແບບນ້ອງເພິ່ນບໍ່ໄດ້ຂໍຫຍັງ ເຮົາກະຢາກໃຫ້ກະໃຫ້ ເຮົານີ້ມີແຕ່ຢາກໃຫ້ຢູ່ແລ້ວ ພາເພິ່ນໄປລ້ຽງ ຫຼືວ່າລ້ຽງໝູ່ລ້ຽງຝູງທີ່ມາຄຸຍກັນໝົດຫຼາຍ. ພີ່ນ້ອງ ເຮົາຕ້ອງມາລ້ຽງຜູ້ສາວນະຄັບຜົມ ເອົາໃຈເພິ່ນ ເພິ່ນຢາກກິນຫຍັງ ຢ່າໃຫ້ເພິ່ນຖາມ. ຊິບອກເທັກນິກ ອ່ານໃຈຜູ້ສາວນະ ເພິ່ນມັກຫຍັງ ຕ້ອງການຫຍັງ ເຮົາອ່ານໃຈ ເຮົາກໍຊື້ໃຫ້ເພິ່ນກິນ ມັນບໍ່ເສຍຫຼາຍດອກ. ແມ່ນ. ຊື້ນ້ຳຊື້ໃນ ເຫຼົ້າຢາປາປີ້ງຫັ້ນນະ ພີ່ນ້ອງ ປະມານນັ້ນນະຄັບຜົມ. ກໍຊື້ລ້ຽງໝູ່ຝູງນຳທີ່ມາຫຼິ້ນນຳ ມາຄຸຍນົວຫົວມ່ວນ ມາເຮັດຕະຫຼົກກົບຂັນນັ້ນແຫຼະ ຕາມພາສາເຮົາ ເອັນເຕີເທນຫັ້ນນະພີ່ນ້ອງ. ຜູ້ສາວກໍມັກ ມີຄວາມສຸກ ອາລົມດີເນາະ. ຜູ້ສາວນະມັກຄົນຕະຫຼົກ ຄົນອາລົມດີພີ່ນ້ອງ ຢ່າຊີຣຽສນະຄັບຜົມ ໃຫ້ມ່ວນຮ້ອງລຳທຳເພງນະຄັບພີ່ນ້ອງ. ກະພາໄປກິນໄປທ່ຽວທຳມະດາ ໄປກິນໄປທ່ຽວທຳມະດາ ຂອງທີ່ບໍ່ເຄີຍໄດ້ກິນແບບ ອິມເຄຈັ່ງຊີ້ ກະລາວກໍໃຫ້ສັ່ງຈັ່ງຊີ້ ເຮົາກໍສັ່ງບໍ່ເປັນ ວ່າຊິສັ່ງອັນໃດມາ ອັນໃດມານະ ເຂົາເຮັດແບບໃດ. ຄົນບ້ານນອກບ້ານນາ ຄົນຊົນນະບົດນະຄັບຜົມ. ຄັນແມ່ນຍ້ອນໄປແບບຫຼາຍປີນີ້ນະຄັບຜົມ ຍ້ອນໄປນີ້ກໍຫຼາຍປີແລ້ວເນາະ ແຕ່ແຕ່ງງານ 7 8 ເກືອບ 10 ປີແລ້ວຄັບພີ່ນ້ອງ. ຈົນກວ່າມາຈາກທຳງານເກົາຫຼີກະ 27 ປີເນາະ. ແມ່ນ. ຈົນອາຍຸ 27 ປີ ຕັ້ງແຕ່ 18 ປີ. ແມ່ນ. ເອົ້າ ຍ້ອນໄປຕອນນີ້ຮະ ລາວ 30 ຍ້ອນໄປ 18 ປີ ກໍ 12 ປີ. ເອົ້າ ຄິດວ່າບ້ານນອກສ່ຳໃດນະຄັບພີ່ນ້ອງ. ຫ້າງກໍຍັງ ແຖວນະຄອນພະນົມບໍ່ມີເດ້ ຄືມີບໍ່? ມີຢູ່. ເລີ່ມເຮັດ ບິກຊີຍັງບໍ່ມີ ຍັງບໍ່ມີ ໂລຕັສ ພຸ້ນ ເຮົາໄປພຸ້ນ ໂລຕັສຍັງບໍ່ໄດ້ຫຼາຍປານນັ້ນ. ດຽວນີ້ຫ້າງສອງຫ້າງສາມ ຫຼືວ່າໄປພຸ້ນ ອຸດອນເນາະ. ເອົາ ຍ້ອນມາ ມາຮອດໄທແລ້ວ ຫຼັງຈາກກັບມາ ເຮັດແນວໃດຈັ່ງຊິໄດ້ແຕ່ງງານກັນນະຄັບຜົມພີ່ນ້ອງ. ບ່າວເດດກໍບຸກເລີຍໄດ໋ ເອົາພໍ່ແມ່ມາເນາະ. ເຮົາບອກກັນບໍ່ຕ້ອງ ບ່າວເດດມາຈັບຈູດເລີຍນະຄັບຜົມ. ຮອດເຮືອນ ແມ່ເຖົ້າບໍ່ໄດ້ບອກເນາະ ບໍ່ໄດ້ບອກ ມາບອກຕອນຊິຮອດເຮືອນແລ້ວວ່າ ບ່າວເດດຊິມາໝັ້ນມາຂໍ ແຕ່ວ່າໄດ້ຄຸຍກັນຢູ່ ເຮົາກໍຄຸຍກັນ ຮູ້ກັນ ໂທຫາກັນຢູ່. ເພິ່ນເວົ້າວ່າເພິ່ນຊິເອົາຍາດພີ່ນ້ອງ ເອົາພໍ່ແມ່ ເອົາແມ່ມາຂໍ. ແລ້ວນີ້ເຮົາຍັງບໍ່ໄດ້ບອກແມ່ເຮົາ. ອັນນີ້ຫາຕົກລົງກັນແລ້ວວ່າ ສ່ຳຜົວເມຍກັນແລ້ວແຫຼະພີ່ນ້ອງ ຊິເອົາກັນແລ້ວ. ຖ້າພໍ່ແມ່ບໍ່ໃຫ້ເອົາກໍອາດຊິໜີພຸ້ນເດ້ ນ້ອງຝົນ. ເອົາ ຖາມຄວາມຮູ້ສຶກ ຄັນວ່າບໍ່ເຊື່ອ. ແມ່ນ ກໍເຮົາກໍ ຖ້າພໍ່ແມ່ຫ້າມ ເຮົາຍັງບໍ່ກ້າບອກແມ່ ເພາະວ່າຢ້ານແມ່ ຢ້ານແມ່ຫ້າມ ຢ້ານແມ່ຮ້າຍ ຢ້ານແມ່ ຫ້າມ ກໍເລີຍໃຫ້ປ່ອຍເປັນໜ້າທີ່ບ່າວເດດຈັດການ. ແມ່ນ ເພິ່ນນີ້ກໍເລີຍແບບ ບ່າວເດດກໍເລີຍເອົາທາງຍາດຜູ້ໃຫຍ່ ບ່າວເດດບຸກມາເລີຍ ບຸກມາ ແມ່ກໍ ຕຽມຫຍັງຍັງບໍ່ທັນ ເພາະວ່າຍັງບໍ່ຮູ້. ແມ່ກໍຮ້າຍເດ້ວ່າ ຄືບໍ່ບອກລ່ວງໜ້າ ຄືບໍ່ບອກລ່ວງໜ້າ. ສົມມຸດວ່າອີກສອງສາມມື້ຊິເອົາຄົນມາໝັ້ນມາຂໍເນາະ ຊິໄດ້ໄປຫາຜູ້ຫຼັກຜູ້ໃຫຍ່ມາຊີ້ນະ. ກໍບໍ່ເປັນບັນຫາ ເພິ່ນກໍຫາມາຄືເກົ່າ. ແມ່ນ. ຫາມາຍາດຜູ້ຫຼັກຜູ້ໃຫຍ່ ພໍ່ເຖົ້າເນາະ ໃຫ້ເປັນຫຼັກຖານ. ມື້ນັ້ນຄືມາໝັ້ນນະຄັບຜົມ ແລ້ວກໍມາຕົກລົງຄ່າດອງເນາະ ມາຕົກລົງຄ່າດອງມາໝັ້ນ ເພາະວ່າເຮົານີ້ຕົກລົງຊິເອົາກັນແລ້ວນະຄັບຜົມ ທັງສອງຄົນນີ້ ທີ່ຈິງເອົາກັນກໍໄດ້ ເພາະວ່າເປັນຜູ້ໃຫຍ່ແລ້ວນະຄັບຜົມ ມັນ 30 ກັບ 40 ແລ້ວ ເພາະວ່າໂດຍໄມ່ຕ້ອງ ແຕ່ມັນຕ້ອງມາຂໍທາງຜູ້ໃຫຍ່ພໍ່ແມ່ ຢາກເຮັດໃຫ້ຖືກຕ້ອງ ເຮັດໃຫ້ມັນຖືກຕ້ອງ ເຂົ້າຕາມຕອກອອກຕາມປະຕູນະຄັບຜົມ. ເອົາ ເລີ່ມມື້ໝັ້ນເດ ມີຫຍັງແດ່? ກະມື້ໝັ້ນເພິ່ນກໍເອົາຍາດມາຫຼາຍ ທາງແມ່ກະໄປຮ້ອງສຸກລະຫຸກ ແບບມາກາງຄືນເລີຍ ໄປນຳເອົາຜູ້ຫຼັກຜູ້ໃຫຍ່ ເອົາຜູ້ເຖົ້າຜູ້ແກ່ມາ ຍາຍມາ ຜູ້ໃຫຍ່ມາ ມາຄຸຍຢູ່ເຮືອນ ກໍມາຄຸຍ. ສະຫຼຸບແລ້ວຄ່າດອງເທົ່າໃດ? ພໍ່ເຖົ້າ ພໍ່ໃຫຍ່ເນາະ ພໍ່ຂອງພໍ່ ລາວຮ້ອງເອົາ 500,000. ແມ່ນ ລາວຮ້ອງເອົາ 500,000. 500,000 ພຸ້ນໄດ໋ພີ່ນ້ອງເອີຍ. ບັດນີ້ທາງບ່າວເດດກໍຕໍ່ເນາະ ລາວຮ້ອງເອົາແບບ 500,000 ທອງ 5 ບາດ ແລ້ວທາງນີ້ກໍເລີຍ ຕໍ່ ມັນເປັນເລື່ອງທຳມະດາ ກໍຕໍ່ເນາະ ຜູ້ເຖົ້າຜູ້ແກ່ເຂົາຄຸຍກັນ ເຂົາຄຸຍກັນ ເຮົາໄດ້ແຕ່ນັ່ງ ຜູ້ເຖົ້າຜູ້ແກ່ ເຮົາກໍ ເຮົາທາງນີ້ຫາໄດ້ແຕ່ນັ່ງຄິດວ່າ ເຂົາຊິຕົກລົງກັນແບບໃດນະ ຢ້ານແບບບໍ່ໄດ້ກັນ ແບບ ເຂົາກໍຄຸຍກັນ ແບບແມ່ລາວກໍຮ້ອງຄ່າດອງກໍແພງ. ອັນນີ້ແມ່ບໍ່ໄດ້ຮ້ອງເດ້ ພໍ່ໃຫຍ່ລາວ ເຂົາຄຸຍເພື່ອຕໍ່ຫັ້ນແຫຼະ ມັນກໍເປັນທຳມະດາ ທຳມະຊາດຂອງພໍ່ແມ່ ເຂົາກໍຢາກໄດ້ຄ່າດອງຫຼາຍ ຄືບ່າວເດດນີ້ໄດ້ລູກສາວນີ້ ຢາກໄດ້ຫຼາຍກໍເປັນທຳມະດານະຄັບພີ່ນ້ອງ. ເຮົາແຕ່ຝ່າຍຊາຍ ຝ່າຍຊາຍເຮົາມີໜ້າທີ່ຕໍ່ ໃນເມື່ອມັກກັນແລ້ວ ບາງຄົນກໍບອກຄ່າດອງກໍໄດ້ ແຕ່ບາງຄົນກໍ ແລ້ວເຮົາກໍໃຫ້ກຽດ ຖ້າເຮົາມີເຮົາກໍໃຫ້ກຽດເພິ່ນ ເຮົາກໍຕໍ່ລົງເນາະ ຕໍ່ລົງ ທາງພຸ້ນກໍຕໍ່ຂຶ້ນ ເຂົ້າໃຈບໍ່ພີ່ນ້ອງ? ເຮົາກໍຕໍ່ລົງ ຝ່າຍຊາຍ ແມ່ຍິງກໍຕໍ່ຂຶ້ນນະຄັບຜົມ ມັນສົມດຸນກັນ ຊິໄດ້ເທົ່າໃດກໍ ມັນກໍມີເບັດເສັດແລ້ວເທົ່າໃດ? ເບັດເສັດກໍໄດ້ 300,000 ທອງ 5 ບາດ. 300,000 ທອງ 5 ບາດ ກັບຫຼານນ້ອຍຜູ້ໜຶ່ງ. ຫຼັງຈາກນັ້ນນະຄັບຜົມ ພີ່ນ້ອງ ເຮົາກໍໄດ້ນັດເຂົ້າພິທີວິວາເນາະ ກະມາຂໍກັນນະຊ່ວງປີໃໝ່ ຊ່ວງປີໃໝ່ ປີໃໝ່ ແລ້ວກະ ແຕ່ງງານ ແຕ່ງງານກັນກະກຸມພາ 14 14 ກຸມພາເລີຍພີ່ນ້ອງ ວັນແຫ່ງຄວາມຮັກນະຄັບຜົມ. ຫຼັງຈາກນັ້ນເຮົາກໍໄດ້ແຕ່ງງານກັນນະຄັບຜົມ ໄດ້ຢູ່ກັນເທົ່າມື້ນີ້ແຫຼະ ໄດ້ຢູ່ກັນເທົ່າຄຸມື້ນີ້ນະຄັບຜົມ. ຕອນນີ້ກໍມີພະຍານຮັກນະຄັບຜົມ ຄົນໜ້າຮັກ ໜ້າຮັກຜູ້ໜຶ່ງນະຄັບຜົມ ນ້ອງເດວຕາ. ແມ່ນ. ນ້ອງເດວຕາ 2 ປີ ກຳລັງເປັນຕາແພງພີ່ນ້ອງ ພາໄປວັດຖ້ຳຜາແດນມື້ນັ້ນແຫຼະ ເວົ້າຄວາມມາເປັນ. ແມ່ນ ກຳລັງຊິມີອີກຄົນ ແຕ່ວ່າຍັງບໍ່ທັນມາ. ໄດ້ລູກຍາກ ນ້ອງຝົນໄດ້ລູກຍາກ ຄົນແລກກໍໄດ້ຍາກຄືກັນ. ນີ້ແຫຼະຄືເລື່ອງລາວຄວາມຮັກເຮົານະຄັບຜົມ. ຫຼັງຈາກນັ້ນມາເຮົາກັບບ່າວເດດກໍພາໄປຄ້າຂາຍອີກນະຄັບຜົມ ຢູ່ທາງປະເທດລາວ. ທຳ ບ່າວເດດ ຢູທູບໄປນຳ ກໍເຮັດຢູທູບໄປນຳ. ແຕ່ກ່ອນບ່າວເດດເຮັດຢູທູບຂາຍອົ້ນເນາະ. ແມ່ນ. ຕົວອົ້ນນະຄັບຜົມພີ່ນ້ອງ ອຸ້ມເປັນຕາແພງນະຄັບຜົມ ໜ້າມັນສັ້ນໆ ປ້ອມໆ ໜ້າແດງໆ ຂົນສີອອກນ້ຳຕານໆ ຈັກໜ້ອຍນະຄັບຜົມພີ່ນ້ອງ. ຕົວອົ້ນຂາຍມາກໍຈົນພຸ້ນແຫຼະ ຈົນຫາເງິນ ເພາະວ່າຊ່ວງໂຄວິດເຮົາໄປໃສບໍ່ໄດ້ ກໍເລີຍໄດ້ອົ້ນນີ້ແຫຼະມາຊ່ອຍ ເດືອນໜຶ່ງກໍໄດ້ຫຼາຍໝື່ນເຕີບນະຄັບພີ່ນ້ອງ. ຢ່າງໜ້ອຍໆໄດ້ຄູ່ສອງຄູ່ມັນກໍໄດ້ນະຄັບ. ເພາະວ່າບ່າວເດດນີ້ມັກຄ້າຂາຍ ຄົນຜູ້ນີ້ນະມັກຄ້າຂາຍ ຊິປ່ຽນໄປເລື້ອຍໆ ແມ່ນຫຍັງກໍຢ່າ ແຕ່ຫາເງິນຕະຫຼອດເນາະນ້ອງຝົນ. ແມ່ນ. ຈາກນ້ອງຝົນກໍບໍ່ເຄີຍຄ້າຂາຍຈັກເທື່ອ ໃຫຍ່ຂຶ້ນມາກໍເຄີຍແຕ່ໄປເຮັດງານໂຮງງານ. ທີ່ພໍ່ແມ່ກໍບໍ່ເຊື່ອເນາະ. ແມ່ນ. ຢາກໃຫ້ໄປທຳງານເກົາຫຼີຄືເກົ່າໄດ໋ທັງສອງ. ແມ່ນ. ຄິດວ່າຢູ່ບ້ານເຮົາ ຄິດວ່າ ບໍ່ມີເງິນ ບໍ່ມີງານ ຢ້ານແບບເງິນບໍ່ດີ ຄືໄປນອກໄປນາຈັ່ງຊີ້ ພໍ່ແມ່ກໍຍັງຢາກໃຫ້ໄປນອກອີກ ເຖິງແມ່ນຊິເອົາກັນແລ້ວ ລາວກໍຍັງຢາກໃຫ້ໄປນອກອີກ. ເຫັນບໍ່ພີ່ນ້ອງ ບັດນີ້ກໍເລີຍ ພໍ່ແມ່ນີ້ນະ ກໍເລີຍແບບ ເຮົາຂາຍອົ້ນເນາະ ຊ່ວງນັ້ນເນາະ ລາວກໍຮັບຮູ້ວ່າມັນຂາຍດີ ຕອນຊ່ວງນັ້ນມັນກໍຂາຍໄດ້ອີ່ຫຼີ ລາວກໍເຫັນວ່າໄດ້ຂາຍອອກຈົນ ກໍເປັນໂຄວິດນະ ເມືອງນອກກໍປິດ ຈົນລູກຄ້າຈົນມາຊື້ຮອດເຮືອນຮອດຟາມ. ບ່າວເດດເປັນ 100 ໂຕພຸ້ນນະ ໂຕອົ້ນນະຄັບຜົມ ລ້ຽງ ໂອ້ ໄດ້ດີ. ຜູ້ໃດສົນໃຈນະຄັບຜົມ ກໍຕິດຕໍ່ມາໄດ້ນະຄັບຜົມ ປຶກສາທາບທາມໄດ້ ເລື່ອງໂອນການລ້ຽງ ໂອນອັນນີ້ ນ້ອງຝົນຮູ້ໝົດນະຄັບຜົມ. ປົວໂອນ ໂອນປ່ວຍ ໂອນຫຍັງ ໂອນເກີດໃໝ່ ຕັ້ງແຕ່ໂຕແດງໆ ເພິ່ນຮູ້ຈັກວິທີໝົດນະຄັບຜົມ ຮູ້ຈັກດູແລຈົນໃຫຍ່ເນາະ ນ້ອງຝົນເນາະ. ແມ່ນ. ຊຳນານ ຖືວ່າຊຳນານໄດ໋ພີ່ນ້ອງເອີຍ ເລື່ອງໂອນນີ້ນະຄັບຜົມ ມັນກິນຫຍັງແດ່ຫັ້ນນີ້ນະຄັບຜົມ. ຫຼັງຈາກນັ້ນມາກະປ່ຽນຢູທູບເນາະ. ແມ່ນ ໄດ້ເດີນສາຍຢູທູບແບບ ໄປທ່ຽວຢູ່ລາວ ຈິງຈັງ. ໄປຖ່າຍທ່ຽວຖ່າຍຫຍັງກັບນີ້ແຫຼະ ເລາະຕະຫຼາດຕະລີກັບເລາະເຊາະແຊບນະຄັບຜົມ ທາງລຸງປີເຕີກັບລຸງແມັກນະຄັບຜົມ ຫຼືວ່າອາຈານແມັກນີ້ແຫຼະຄັບຜົມ ກໍໄດ້ມາຊ່ວຍເຫຼືອກັນນະຄັບຜົມ ເປັນສາຍງານທີມດຽວກັນນະຄັບພີ່ນ້ອງ ເລາະທ່ຽວສາກ່ອນນະຄັບຜົມ. ແມ່ນ. ທ່ຽວໄປທ່ຽວມາກະມີຄົນທັກມາຢາກຄຸຍຜູ້ນັ້ນຜູ້ນີ້. ແມ່ນ ເຫັນຜູ້ສາວງາມໃນຄລິບໃນຫຍັງ ເພິ່ນກະທັກມາແບບຢາກມາຄຸຍ ຢາກມາຈີບ ຫຼືວ່າໄປຖ່າຍໝ່ອງຫັ້ນໝ່ອງນີ້ ເພິ່ນກະຢາກໄປທ່ຽວ ນ້ອງລີ ນ້ອງໂອນເນາະ. ຢາກມາທ່ຽວນຳ. ນີ້ກະເລີ່ມມີຜູ້ຊາຍມາຄຸຍ ກະເລີຍຖ່າຍໄປ ມັນກະເລີຍໂດ່ງດັງມາ. ແມ່ນ. ບ່າວເດດກະເລີຍຫັນມາແບບຖ່າຍຜູ້ສາວກັບຜູ້ບ່າວໄທມາຄຸຍກັນບາດນີ້ເນາະ. ແມ່ນ. ມັນຕິດກະແສມາແບບນີ້. ເພາະວ່າ ບ່າວເດດ FC ມັກເບິ່ງທາງດ້ານນີ້ ເຮົາກໍຕ້ອງໄດ້ຖ່າຍ ມັກດ້ານໃດ ທາງດ້ານນີ້ໃຫ້ເບິ່ງ. ວິວ ຍອດວິວມັນຫຼາຍທາງໃດ ບ່າວເດດກໍຖ່າຍໄປທາງນັ້ນ ແຕ່ຖ່າຍໃນຄວາມຈິງນະຄັບຜົມພີ່ນ້ອງ ຄືເຮົາຄຸຍກັນນີ້ແຫຼະ ມັນບໍ່ແມ່ນຄອນເທັນຫຼອກໆນະຄັບຜົມ ຄືຄອນເທັນເລື່ອງຈິງ. ຄອນເທັນນີ້ແປວ່າເລື່ອງ ສາລະບັນ ຫຼືວ່າເລື່ອງນະຄັບຜົມ ເລື່ອງລາວນະຄັບຜົມ ແຕ່ເປັນເລື່ອງຈິງນະຄັບຜົມ ເລື່ອງຈິງນະຄັບຜົມ ທີ່ຖ່າຍມາ ທີ່ຄຸຍມາຕັ້ງແຕ່ຂັບລົດຂັບເຮືອໄປຫັ້ນໄປນີ້ ຖ່າຍຜູ້ຊາຍລົງລົດທົວແລ້ວໄປຮັບຢູ່ຂົນສົ່ງ ແລ້ວພາຂ້າມດ່ານນະຄັບຜົມ. ບ່າວເດດກໍມີໜ້າທີ່ຖ່າຍໃຫ້ທ່ານຜູ້ຊົມເບິ່ງນະຄັບຜົມ ແຕ່ບໍ່ໄດ້ມີສ່ວນໄດ້ສ່ວນເສຍກັບແມ່ຍິງເພິ່ນນະຄັບຜົມ ບໍ່ໄດ້ເອົາຄ່າດົງຄ່າດອງນຳພໍ່ແມ່ເພິ່ນ ເລື່ອງການຕ້ອງແຕ່ງອົງແຕ່ງງານເນາະ ນ້ອງຝົນເນາະ ເຮົາໄດ້ແຕ່ຄ່າລົດກັບການຖ່າຍ ພີ່ນ້ອງ. ຄ່າລົດເໝົາພາໄປ ຖ້າ ແມ່ນ ຖ້າເຮົາບໍ່ມີຄ່າລົດເຮົາກໍພາໄປບໍ່ໄດ້ ພາໄປບໍ່ໄດ້ ຫຼືວ່າເຮົາກໍຍັງບອກຕາມໃນຄລິບວ່າ ຖ້າຜູ້ໃດຢາກໄປຫາເອງກໍໄປໄດ້ ເພາະວ່າຖ້າໃຫ້ ຄ່ານ້ຳມັນ ມາຈ້າງເຮົາ ນັ້ນແຫຼະພີ່ນ້ອງ ຂີ່ລົດເຮົາຈັ່ງຊີ້ກໍຕ້ອງມີຄ່ານ້ຳມັນ. ຄືໃຜຢາກຄຸຍຜູ້ສາວຢາກໄປນີ້ ຜົມພາໄປໄດ້ ໄປໄດ້ ຖືແມ່ນເອົາຜູ້ສາວມາຂາຍໃຫ້ແດ່ນີ້ ເອົາມາຂ້ອຍໃຫ້ 50,000 ແສນໜຶ່ງ ເຮັດບໍ່ໄດ້ ບໍ່ແມ່ນ ບໍ່ແມ່ນຂາຍຜູ້ສາວ ບໍ່ແມ່ນຂາຍແມ່ຍິງເດີພີ່ນ້ອງເດີ ພາໄປຄຸຍໄປຈີບໄປລົມມາໄດ້ນະຄັບຜົມ ມັນຜິດກົດໝາຍນັ້ນນະ. ຖ້າພາໄປຈີບນີ້ບໍ່ເປັນຫຍັງນະຄັບຜົມ ບ່າວເດດພາໄປໄດ້ ຄືຜູ້ບ່າວຜູ້ສາວຄຸຍກັນນີ້ແຫຼະ ຝຣັ່ງມາຄຸຍຜູ້ສາວແບບຢູ່ຜັບຢູ່ບາເນາະ ນ້ອງຝົນເນາະ ຝຣັ່ງເຖົ້າໆມາຄຸຍຜູ້ສາວໄທ ຜູ້ໜຸ່ມກໍຫຼາຍ ໄດ້ຫຼາຍ ແຖວອຸດອນທານີມີແຕ່ຝຣັ່ງເດີພີ່ນ້ອງເດີ. ຢູ່ບ້ານເຈົ້າກໍມີເນາະ. ມີ. ຢູ່ບ້ານຂ້າງໆພີ່ນ້ອງນະຄັບຜົມ ໄດ້ຜົວຝຣັ່ງອາເມລິກາພຸ້ນ ຜົວເຖົ້າແລ້ວເນາະ ເຖົ້າ ກໍໄດ້ຜູ້ສາວຄົນໜຸ່ມນະຄັບຜົມ ກໍຊິເປັນສະໄຕດຽວກັນນະຄັບຜົມ ຜູ້ບ່າວໄທເຖົ້າ ຫຼືວ່າບໍ່ເຖົ້າກໍໄດ້ນະຄັບຜົມ ໄປຄຸຍຜູ້ສາວຝັ່ງລາວ ກະແສມາທາງນີ້ ບ່າວເດດກໍເລີຍຈັບທີ່ຊິຖ່າຍມາທາງນີ້ນະຄັບຜົມພີ່ນ້ອງ ຖ່າຍເປັນການຄຸຍຜູ້ສາວ ຄືເລົ່າປະສົບການຊີວິດນີ້ແຫຼະ ຕັ້ງແຕ່ແລກເລີ່ມຄຸຍກັນເປັນອັນນັ້ນເປັນນີ້ນະຄັບຜົມ ພີ່ນ້ອງກະແບບຍິ້ມ ແບບເວລາຟັງກະດຸງກະດິງກັນ ປະມານນັ້ນນະຄັບພີ່ນ້ອງ. ແມ່ນ. ເຮົາກໍໄດ້ແຕ່ຖ່າຍທອດໃຫ້ເບິ່ງ ເພາະວ່າ FC ເພິ່ນກໍເຫັນຜູ້ສາວເນາະ ເລີ່ມມີຄວາມຮັກ ຫຼືວ່າ ຫຼືວ່າຮູ້ສຶກຮັກຜູ້ນັ້ນຜູ້ນີ້ ກະມັນ ເພິ່ນຢາກມາ ເພິ່ນເຫັນໃນໂທລະສັບເນາະ ມີຄົນມາຈີບມາຫຍັງ ເພິ່ນ ຢາກມາເອງເນາະ ເຮົາບໍ່ໄດ້ແບບຊື້ເຂົາມາຖ່າຍເອົາ. ແມ່ນ. ຖ້າຊື້ເຂົາມາຕົກແຕ່ງນະ ອັນນີ້ຖືວ່າ ຮຽກວ່າຫຼອກຖ່າຍຫັ້ນນະ ຄ້າຍໆກັບ ຫຼືວ່າຄອນເທັນນະ ເຂົາຈະບອກນະຄັບຜົມ ບໍ່ຖືວ່າຫຼອກອັນນັ້ນນະ ເຂົາຮຽກວ່າຄອນເທັນໃນການຖ່າຍທຳກັນເລ່ນໆ. ອັນນີ້ເຂົາຮຽກວ່າຄອນເທັນຈິງ. ແມ່ນ. ຄອນເທັນຖ່າຍຜູ້ສາວ ຜູ້ສາວຈິງ ຜູ້ບ່າວຜູ້ສາວຄຸຍກັນຈິງ. ເໝືອນສາວລາວມາທ່ຽວໄທກະ ເພິ່ນກະ ເຮົາກະເອົາມາທ່ຽວ ເຮົາກະເອົາມາຢູ່ເຮືອນເຮົາ ແມ່ນ ແລ້ວເຖິງເວລາເພິ່ນກະກັບ. ມາທ່ຽວອັນນັ້ນນະ ມາທ່ຽວ ເຮົາກະຖ່າຍນຳ. ເຮົາບໍ່ໄດ້ແມ່ນວ່າເອົາເພິ່ນມາແລ້ວແບບເອົາເພິ່ນໄປໃຫ້ຜູ້ຊາຍຈັ່ງຊີ້ ບໍ່ແມ່ນ. ບໍ່ແມ່ນ. ຢູ່ໃນຄວາມດູແລຄວບຄຸມຂອງເຮົາ ແມ່ນ ຕະຫຼອດ. ຖ້າໃຜເຄີຍໄດ້ຊື້ບໍລິການຂາຍແມ່ຍິງຈາກບ່າວເດດນີ້ ບອກມາເລີຍ ບໍ່ໄດ້ຢ້ານນະຄັບຜົມ ເລື່ອງນັ້ນບໍ່ໄດ້ຂາຍນະຄັບພີ່ນ້ອງ ໃຫ້ເຂົ້າໃຈກັນຕົງກັນ ແມ່ນ ນະຄັບຜົມ. ຖ້າໃຜຢາກຄຸຍ ມາຄຸຍ ຄືຜູ້ບ່າວຜູ້ສາວນີ້ ຄຸຍໄດ້ກໍເອົາໄປເລີຍ ແຕ່ງງານເອົາໄປເລີຍ ຄຸຍກັບພໍ່ແມ່ເລື່ອງຄ່າດອງ ຄຸຍກັນເອົາໄປເລີຍນະຄັບຜົມ. ບ່າວເດດ ຂໍໃຫ້ແຄ່ບ່າວເດດຖ່າຍນັ້ນແຫຼະ. ແມ່ນ. ແຄ່ໄດ້ຖ່າຍ ຖ້າບໍ່ໄດ້ຖ່າຍ ບ່າວເດດກໍບໍ່ຢາກໃຫ້ມາຄືກັນ. ແມ່ນ. ເພາະວ່າອັນນີ້ເປັນທີມງານທີ່ບ່າວເດດຖ່າຍມາ. ແມ່ນ. ບ່າວເດດເປັນສື່ຄົນຢາກເບິ່ງ. ແມ່ນ. ຄົນ ຄືຜູ້ໃດມາຈີບຜູ້ໃດ FC ກໍຢາກຮູ້ຢາກເບິ່ງຢູ່ແລ້ວເນາະ. ແມ່ນ ຖ້າເຮົາຖ່າຍແລ້ວ ເຈົ້າມາຈີບ ຫຼືມາລັກຄຸຍ ບ່າວເດດກໍບໍ່ຢາກໃຫ້ມາປານໃດ ເພາະວ່າບ່າວເດດບໍ່ໄດ້ຖ່າຍ. ແມ່ນ. ຖ່າຍວິດີໂອຫັ້ນນະພີ່ນ້ອງ. ມັນເປັນການເຊັກ ເຊັກເຄຣດິດຜູ້ຊາຍນຳ ຂອງຜູ້ຊາຍນຳວ່າເພິ່ນມານີ້ ເພິ່ນມາດີບໍ່ ມາດີຫຼາຍບໍ່ ຫຼືມາຫຼາຍບໍ່. ສົມມຸດວ່າເປັນໂຈດມາ ສົມມຸດອອກສື່ໄປແລ້ວ ຄົນຮູ້ເນາະ ເພິ່ນນີ້ເປັນໂຈດໄດ໋. ແມ່ນ. ເພິ່ນນີ້ມີເມຍຢູ່ແລ້ວ ມີລູກສອງ ມີລູກສາມ ແນວນັ້ນແນວນີ້ ຫຼືວ່ານີ້ ຊິມີຄົນບອກ ເພິ່ນກະຊິຖອຍໄປເອງອັດຕະໂນມັດ. ຄອມເມັນເພິ່ນກະເປັນຫ່ວງເປັນໃຍມາເນາະ ເປັນຫ່ວງສາວລາວ ຫຼືວ່າເປັນຫ່ວງບ່າວໄທ ຢ້ານສາວລາວຫຼອກນີ້ຄືກັນ. ບ່າວເດດກະເຕືອນຢູ່ນະຄັບຜົມ ການໂອນເງິນໂອນຫຍັງທຸກຢ່າງນັ້ນແຫຼະພີ່ນ້ອງ. ບ່າວເດດກະບໍ່ໄດ້ເອົາໃຜມາຫຼອກ ຫຼືວ່າບໍ່ຕ້ອງການໃຫ້ໄປຫຼອກເຂົາ ແມ່ນ ທັງສອງທາງນະຄັບຜົມ. ແຕ່ວ່າເພິ່ນຄຸຍກັນເອງຫັ້ນແຫຼະ ບ່າວເດດມີໜ້າທີ່ແຄ່ຖ່າຍນະຄັບຜົມ ແຄ່ນັ້ນ. ເອົ້າ ນ້ອງຝົນ ກະອັນນັ້ນແຫຼະ. ອັນນີ້ຄືເລື່ອງລາວຂອງເຮົາຫຍ່ອມໆນະຄັບພີ່ນ້ອງ. ແມ່ນ. ກະຖ້າລວມໆມາແລ້ວກະ ກວ່ານີ້ຊີວິດເຮົາກວ່າຊິໄດ້ມາໄດ້ກັນ ອັນນີ້ພໍ ແມ່ນ ອັນນີ້ພໍຄ່າວໆ ນະຄັບຜົມ. ທີ່ຈິງຖ້າເລົ່າມາກະເລື່ອງລາວມັນຫຼາຍ ມັນເຫິງ 10 ມື້ 20 ມື້ກໍເລົ່າບໍ່ໝົດ. ຕັ້ງແຕ່ເຮົາ 17 18 ໄປຈົນປານນີ້ ຈົນ 30 ປີແລ້ວ. ກະແຕ່ງງານກັນມານີ້ກະໄດ້ 3 ປີ. ຕັ້ງແຕ່ແຕ່ງງານຕັ້ງແຕ່ 27 ປີ. ແພງສ່ຳໃດຄູ່ມື້ນີ້? ຮະ? ແພງຜົວສ່ຳໃດ? ກະແພງ ແພງຫັ້ນແຫຼະເນາະ ແພງແຮງ. ແພງແຮງເນາະ. ເຂົາຢາກໃຫ້ສະແດງຄວາມຮັກນະຄັບຜົມ ນ້ອງຝົນແພງບ່າວເດດຮັກສ່ຳໃດນະ? ເອົາຫອມແກ້ມໃຫ້ທ່ານຜູ້ຊົມເບິ່ງເນາະ. ບໍ່ໄດ້ມີໃຜຖາມເລີຍ. ຫອມ ຫອມຄັບພີ່ນ້ອງ. ອັນນີ້ແຫຼະເລື່ອງລາວຄວາມຮັກຂອງບ່າວເດດເດີ. ຢ່າລືມຝາກກົດຕິດຕາມ ກົດໄລ ກົດແຊ ເປັນກຳລັງໃຈໃຫ້ບ່າວເດດນະຄອນພະນົມນະຄັບຜົມ. ມື້ນີ້ກະຂໍເລົ່າ ກະ ເອົ້າ ກະຄວາມຮັກຂອງເຮົາກະ ຕອນນີ້ກະແຮັບປີ ແມ່ນ ມີຄວາມສຸກ ເຂົ້າໃຈກັນທຸກຢ່າງນະຄັບຜົມ. ເໝືອນ ທຸກຊອກ FC ທຸກມຸມ ເໝືອນ FC ເວົ້າວ່າ ເອົ້າ ເປັນຫຍັງບ່າວເດດໄປລາວ ໄປຖ່າຍຜູ້ສາວ ໄປຫຍອກຜູ້ສາວ ເປັນຫຍັງນ້ອງຝົນຄືບໍ່ຄຽດບໍ່ຫຍັງ? ແຕ່ນ້ອງຝົນຢູ່ທາງຫຼັງຜົມນັ້ນແຫຼະ ບາງເທື່ອຜົມຖ່າຍໄປເນາະ ເປັນງານ ແມ່ນ. ຖ່າຍຫຍອກຜູ້ສາວໃຫ້ທ່ານຜູ້ຊົມເບິ່ງ ຄືລຸງແມັກຫຍອກນັ້ນແຫຼະ. ຄືລຸງແມັກກະຄືກັນນັ້ນແຫຼະ ບາງຄົນກໍມີລູກມີເມຍ ແລ້ວເຂົາຖ່າຍຫຍອກ ເມຍກໍຢູ່ທາງຫຼັງຢູ່ນະຄັບຜົມ. ເຮົາບໍ່ໄດ້ໄປນອນນຳເພິ່ນນະຄັບຜົມ. ແບບລາວຫຍອກໄປຢູ່ ແຕ່ວ່າເຮົາຮູ້ເຫັນ ຢູ່ນຳກັນຄູ່ບາດຍ່າງ ແມ່ນ ກໍບໍ່ຜິດ ບໍ່ເກີນ 5 ນາທີດອກ ຫ່າງກັນນະຄັບພີ່ນ້ອງ ຫຼືວ່ານອກຈາກເຂົ້າຫ້ອງນ້ຳ. ໄປໃສກະໄປນຳກັນ ບໍ່ເຄີຍຫ່າງກັນນະ. ຄັບ ມັນເປັນງານເນາະ ມັນຕິດເປັນນິໄສແລ້ວ ເຮົາບໍ່ເຄີຍຫ່າງກັນຈັກເທື່ອ. ມີເຄີຍຫ່າງກັນກໍແຄ່ຕອນໃນໄດ້ລູກ ເຄີຍຫ່າງກັນໄດ້ລູກ ກໍຄືວ່ານ້ອງຝົນນະໄດ້ລູກແລ້ວ ຄາລູກນ້ອຍຕ້ອງຢູ່ເຮືອນ. ແຕ່ເພິ່ນນີ້ພໍດີຖືກຍາມຫວ່ານເຂົ້າ ເພິ່ນກໍຕ້ອງໄດ້ໄປເມືອນາ ແລ້ວກະໄປຄຸມລູກນ້ອງ ຈ້າງລູກນ້ອງ ຈ້າງຄົນງານເຮັດນະ. ຄັບ ທີ່ປົກກະຕິນ້ອງຝົນຖ້າບໍ່ມີລູກນີ້ໄປນຳໄດ໋ ທ້ອງໃຫຍ່ກໍໄດ້ໄປນຳ ໄຖນາກໍເຝົ້າໄດ້ບັດນີ້ ແມ່ນ ພີ່ນ້ອງເອີຍ ທ້ອງໃຫຍ່ກໍໄດ້ໄປນຳ ເຮັດຫຍັງກໍເຝົ້າຜົວໝົດເລີຍ. ມາຫ່າງກັນຕອນເຮັດວຽກຫັ້ນແຫຼະ ຕອນເຮັດນາ. ບໍ່ໄດ້ຫ່າງດອກ ບໍ່ໄດ້ຫ່າງດອກ ກໍບໍ່ເຖິງບໍ່ຫ່າງ ບໍ່ໄດ້ໄປນຳກັນຫັ້ນນະ. ປົກກະຕິນີ້ຂຶ້ນລົດນີ້ຕ້ອງໄດ້ຂຶ້ນນຳ ຢູ່ຂ້າງໆກັນຕະຫຼອດ. ໄປຕະຫຼົງຕະຫຼາດກໍບໍ່ເຄີຍໄປຄົນດຽວ ເຊເວັ່ນ ໄປຕ້ອງໄປນຳກັນ. ແມ່ນ ມັນເຄີຍແລ້ວ ແບບບໍ່ເຄີຍແບບຢູ່ຜູ້ດຽວຈັ່ງຊີ້ນະ. ບໍ່ເກີນຊົ່ວໂມງກໍປວດຫົວແລ້ວພີ່ນ້ອງ ຄ້າຍໆກັບຊີວິດຄູ່ແລ້ວນີ້ນະຄັບ. ກະລາວໄປກະ ມັນເປັນນິໄສອະ ແບບ ຄັບ ເຮົາກະຫ່າງກັນປຸບນີ້ ເຮົາກະໂທຫາກັນປັບເລີຍ ແບບຍາມໃດຊິມາ. ບ່າວເດດກໍສັນຍານະຄັບຜົມ ຊິຮັກນ້ອງໄປພຸ້ນລະ ຈົນຊົ່ວນິດນິລັນນະຄັບຜົມ ຕາບຈົນຊີວິດຈະຫາໃໝ່. ນ້ອງຝົນເດ? ແມ່ນ ເຮົາກໍເຄີຍສັນຍາກັນແລ້ວເນາະ ມັນກວ່າຊິຮັກກັນໄດ້ນີ້ມັນກະລຳບາກ ຄວາມຮັກຂອງເຮົາ ໄດ້ຢູ່ນຳກັນແລ້ວເຮົາກະຮັກແພງກັນ ຢູ່ນຳກັນຈົນໄປກວ່າ ຢູ່ ຄັບ ຈົນກວ່າພຸ້ນແຫຼະ ຈົນບໍ່ມີລົມຫາຍໃຈ. ຄັບ ແມ່ນ ເອົ້າ ຈັກຜູ້ໃດຊິໄປກ່ອນໃຜ ຈັກຜູ້ໃດຊິຕາຍກ່ອນໃຜ ກະຄິດຫ່ວງຢູ່ໄດ໋ ແບບຄົນທີ່ເຮົາມັກເນາະ ແບບເນາະ ເຖົ້າມາຫັ້ນນະພີ່ນ້ອງ ເຖົ້າມາແລ້ວ ແມ່ນ ຄິດຫ່ວງກັນ ຖ້າສົມມຸດວ່າຜົວຕາຍ ເຮົາຊິຢູ່ຈັ່ງໃດ ຈັ່ງຊີ້ ແບບເຖົ້າຫັ້ນນະ. ຄືກັນແຫຼະ ລາງເທື່ອກໍແບບ ຖ້າເຮົາຕາຍກ່ອນນີ້ ເຂົາຊິຢູ່ຈັ່ງໃດ ຈັ່ງຊີ້ ເຂົາຊິມີເມຍໃໝ່ບໍ່ ມັນເປັນນຳຄວາມຮູ້ສຶກມັນນັ້ນແຫຼະ ມັນຄິດ ແມ່ນ ຄິດມາ ລາງເທື່ອແບບເຖົ້າ ເຮົາມາຄິດເຫັນພໍ່ໃຫຍ່ແມ່ໃຫຍ່ເຮົາພາກັນ ເຮົາບໍ່ຢາກຫ່າງກັນ ແບບນັ່ງຢູ່ຜູ້ດຽວແບບນີ້ນະ. ແມ່ນ ແບບພໍ່ໃຫຍ່ແມ່ໃຫຍ່ເຮົາ ແມ່ໃຫຍ່ຕາຍກ່ອນ ແລ້ວພໍ່ໃຫຍ່ ຕ້ອງເສຍກັນກ່ອນ ເຫງົາໄດ໋ພີ່ນ້ອງເອີຍ. ແມ່ນ. ເຮົາຊິຢູ່ແນວໃດເນາະ ພີ່ນ້ອງຄິດບໍ່? ເວລາຄົນມີຄວາມຮັກກັນແລ້ວມັນບໍ່ຢາກຫ່າງກັນນະຄັບຜົມ. ແມ່ນ ຄວາມຮັກອາດຊິບໍ່ຄືຂອງຄົນອື່ນ ຄົນອື່ນອາດຈະຫ່າງຜົວຫ່າງເມຍໄດ້ ບາງຄົນຫ່າງໄດ້ ໄປເມືອງນອກເມືອງນາ ເມຍຢູ່ເຮືອນ ຫຼືວ່າເມຍໄປເມືອງນອກ ຜົວຢູ່ເຮືອນ ແຕ່ນີ້ຫ່າງບໍ່ໄດ້ໄດ໋ພີ່ນ້ອງເອີຍ. ເພາະວ່າເຮົາຫ່າງກັນມາແລ້ວກ່ອນໜ້ານີ້ນະຄັບພີ່ນ້ອງ. ຫ່າງ ພາກັນຈົນ ຕອນນີ້ຄວາມຮັກກະຖືວ່າສົມບູນນະຄັບພີ່ນ້ອງ ມີຄວາມສຸກດີນະຄັບຜົມ. ພີ່ນ້ອງ FC ກະຖາມມາ ຢາກຮູ້ເລື່ອງລາວກະເວົ້າໃຫ້ຟັງນະຄັບຜົມ. ນີ້ແຫຼະເລື່ອງລາວ ຢາກໃຫ້ຮູ້ຈັກກັນແບບເລິກເຊິ່ງຫັ້ນນະ ກໍຊິເວົ້ານີ້ເນາະ. ແມ່ນ ເຮົາຕິດຕາມໃຜ ຜູ້ໃດເປັນແນວໃດ ຢູ່ບ້ານໃດ ເຮົາຍັງບໍ່ຈັກຫັ້ນນະ. ເພິ່ນມັກກັນແພງກັນສ່ຳໃດ ອັນນີ້ແຫຼະເຮົາຢາກບອກ ເພິ່ນຈັ່ງໄດ້ຮູ້ ແລ້ວບັດນີ້ພີ່ນ້ອງຈັ່ງໄດ້ຮູ້ວ່າ ເປັນຜູ້ໃດ ຕິດຕາມໃຜນະຄັບຜົມ. ເລື່ອງລາວກໍເປັນມາແບບນີ້ແຫຼະ. ບ່າວເດດກໍເປັນຄົນມັກຮຽນ ມັກສຶກສາ ມັກເປັນຄົນຄິດຄົ້ນສິ່ງໃໝ່ໆ ມັກຄິດຄົ້ນຄວ້າ. ບ່າວເດດເປັນຄົນແບບນີ້ນະຄັບຜົມ. ບ່າວເດດຊິບໍ່ມັກຢູ່ແບບຄວາມຄິດຢູ່ຊື່ໆ ເປັນຄົນມັກຄິດ ມັກຄິດຫຼາຍ ໃຊ້ສະໝອງຫຼາຍນະຄັບພີ່ນ້ອງ. ເອົາ ກໍສຸດທ້າຍນີ້ກໍຂອບອົກຂອບໃຈ FC ທີ່ຖາມໄຖ່ກັນມາ ຫຼືວ່າຕິດຕາມຮັກແພງທັງນ້ອງຝົນ ແລ້ວກະບ່າວເດດ ແລ້ວກະທີມງານສາວລາວເຮົາທຸກໆຄົນນະຄັບຜົມ. ມື້ນີ້ກະຂໍຈົບຄລິບພຽງແຄ່ນີ້ນະຄັບຜົມ. ກິນເຂົ້າແຊບ ນອນຫຼັບຝັນດີເດີ ສຸກສະບາຍດີ. ສະບາຍດີ. ບາຍບາຍ. ฮัลโหล สวัสดีครับ ผมชื่อบ่าวเดช นครพนม จะขอนำพาทุกท่านไปเที่ยวชม ประเพณีวิถีชีวิต เที่ยวเลาะไปวันๆ มีเธอ มีฉัน สบายใจ อะไรที่